ຄຸນະວາຈາຕະໂນ ຄຸນັງ ຜູ້ມີຄວາມດີ ຈົ່ງຮັກສາຄວາມດີຂອງຕົນໄວ້. ບຸນໃດຂອງຂ້າພະເຈົ້າຜູ້ໄຫວ້ຢູ່ ຄຳວ່າໄຫວ້ ຫຼື ນອບນ້ອມດ້ວຍກາຍ ວາຈາ ໃຈ ເຊິ່ງພະລັດຕະນະໄຕ ພະພຸດທະລັດຕະນະ ພະທຳມະລັດຕະນະ ພະສັງຄະລັດຕະນະ ພະລັດຕະນະໄຕນັ້ນເປັນສິ່ງທີ່ຄວນບູຊາສັກກາລະເຄົາລົບນັບຖືຢ່າງດຽວເທົ່ານັ້ນ. ບຸນທີ່ເກີດໂດຍການກະທຳເຫຼົ່ານີ້ ຂໍອານຸພາບແຫ່ງບຸນນີ້ ຂໍໃຫ້ອຸປັດທະວະອັນຕະລາຍທັງຫຼາຍຈົ່ງຫາຍໄປນະ. ເພາະສະນັ້ນໃຄກໍຕາມທີ່ຮຽກວ່າອ້າງເອົາຄຸນຂອງພະລັດຕະນະໄຕ ແລ້ວກໍຍັງມີໄພທົ່ວໜ້າ ກໍສະແດງວ່າກຳນີ້ໜັກໜາສາຫັດມາກສຳລັບຄົນນັ້ນນະ. ກໍເໝືອນຢ່າງວ່າ ມີເລື່ອງເດືອດຮ້ອນແລ້ວ ເຂົ້າໄປເພິ່ງໃບບຸນພະລາຊາ ແລ້ວກໍຍັງເດືອດຮ້ອນອີກ ສະແດງວ່າແໝ ຄົນນັ້ນນີ້ນະສາຫັດມາກໆຈິງໆ. ເກີດມາທຳໄມ ເກີດມາເພື່ອຊົດໃຊ້ກຳເກົ່າກັນ ເກີດມາທຳໄມ ເກີດມາເພື່ອສ້າງສັນກຳ. ນະມັດຖຸລັດຕະນະໄຕຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍເຊັ່ນເກົ່າ. ມື້ນີ້ກະວັນທີ 27 ເດືອນ 5 ປີ 2025 ເນາະ ກະຍັງພໍມີເວລາ ຈະມາຮ່ວມກັນສົນທະນາປາໄສທຳມະວິໄນກັນ. ທ່ານໃດທີ່ເຂົ້າມາແລ້ວ ຊ່ອຍຄອມເມັນມາໃຫ້ແດ່ເດີວ່າສຽງໄດ້ຍິນຊັດເຈນບໍ່? ຈະເລີນພອນ ແມ່ອອກເກດ ອິນດາວົງ ແມ່ອອກຕຸ້ຍ ກາບນະມັດສະການພະອາຈານ. ໄຄແດ່ແລ້ວບໍ່ຂ້ານ້ອຍ? ຍັງໄອເນາະ ຍັງມີສະເລດ. ມື້ນີ້ມາຊ້າໜ້ອຍໜຶ່ງ ເນື່ອງຈາກມີປະຊຸມກັບພະເນນ ສົນທະນາກັບພະເນນແດ່ຈັກໜ້ອຍ. ທ່ານໃດເຂົ້າມາແລ້ວກະຊ່ອຍຄອມເມັນມາໃຫ້ແດ່ວ່າສຽງແຈ້ງດີບໍ່? ແມ່ອອກຕຸ້ຍບອກວ່າສຽງຊັດເຈນດີ. ແມ່ອອກເກດບອກວ່າສຽງແຈ້ງດີຂ້ານ້ອຍ. ສາທຸເດີ. ຍາດໂຍມທີ່ເຂົ້າມາແລ້ວກະສາມາດຄອມເມັນເຂົ້າມາຮ່ວມກັນສົນທະນາປາໄສທຳມະໄດ້. ຈະເລີນພອນ ແມ່ອອກບົວວັນ ເສີມມາ ຍາດຕິທຳທາງປາກຫຼາຍ. ນ້ອມກາບນະມັດສະການພະອາຈານ ສາທຸເດີ. ໂຍມແປ້ງເນາະ ນ້ອມກາບນະມັດສະການເຈົ້າຄ່ະ ຟັງຈາກໄທ ກທມ ສຽງຊັດເຈົ້າຄ່ະ ສາທຸ ສາທຸ. ໂຍມແມ່ທາ ສຽງແຈ້ງດີອາຈານ ສາທຸ. ໂຍມບົວວັນບອກວ່າສຽງແຈ້ງດີ. ອະນຸໂມທະນາບຸນນຳຍາດໂຍມທີ່ຄອມເມັນເຂົ້າມາເນາະ ແລ້ວກະຢ່າລືມເດີ ເຂົ້າມາແລ້ວກະຊ່ອຍແຊໄປເປັນທຳມະທານແດ່. ຜູ້ໃດມີບັນຫາຂໍ້ໃດທີ່ຈະນຳມາຮ່ວມກັນສົນທະນາ ກະສາມາດຄອມເມັນເຂົ້າມາຮ່ວມກັນສົນທະນາໄດ້. ກະຈະມີເວລາຮ່ວມກັນສົນທະນາປະມານ 1 ຊົ່ວໂມງເນາະ. ທ່ານໃດມີຄຳຖາມກະສາມາດຄອມເມັນເຂົ້າມາໄດ້ກ່ອນນະ. ພໍດີມື້ວານນີ້ຕອບຄຳຖາມໄປກະໄດ້ຈຳນວນໜຶ່ງ, ກະຍັງຫຼາຍຄຳຖາມທີ່ມີຍາດໂຍມຖາມເຂົ້າມາ ແລະ ຍັງບໍ່ໄດ້ຕອບໃຫ້. ມື້ນີ້ກະຈະທະຍອຍຕອບໃຫ້ເນາະ ເທື່ອລະຄຳຖາມນະ. ລໍ ຖ້າເວລາອີກໜ້ອຍໜຶ່ງ ລໍຖ້າຍາດຕິທຳເຂົ້າມາຕື່ມກ່ອນ. ໂຍມປັດຖະມາ ມຸດຕາ ເນາະ ນອບນ້ອມກາບພະອາຈານດ້ວຍຄວາມເຄົາລົບຢ່າງສູງ. ພັນເຕ ສຽງຊັດເຈນດີເຈົ້າຄ່ະ. ສາທຸ ສາທຸ ອະນຸໂມທາມິ ຈາກປະເທດໄທຄ່ະ. ຈະເລີນພອນ ຂໍໃຫ້ມີຄວາມສຸກເດີ້. ມະນີວອນ ທຽງສິລິວົງ ນ້ອມກາບ ສາທຸ ສາທຸ ຈະເລີນພອນ ສາທຸ. ສາທິດເນາະ ກາບສາທຸຄັບ ກຸງເທບສຽງຊັດຄັບ. ສາທຸນຳ. ຈະເລີນພອນ ແມ່ອອກໜິງ ພິດສະໄໝ. ຍາດຕິທຳທ່ານໃດເຂົ້າມາແລ້ວ ມີຄຳຖາມກໍຄອມເມັນເຂົ້າມາໄດ້ເດີ້ ແລ້ວກໍຊ່ອຍກັນແຊໄປເປັນທຳມະທານນຳ. ນ້ອງແຕງໂມ ຂ້ານ້ອຍຂໍກາບນະມັດສະການພະອາຈານ. ແມ່ສະຫຼາດບໍ? ແມ່ນບໍ? ແຜນ ສີທະລັງ ໂຍມໄຕຄຳ ລາຊະພົນ ຍາດໂຍມທຸກຄົນທຸກທ່ານທີ່ເຂົ້າມາແລ້ວເນາະ. ຈັນຕະນາ ດວງແກ້ວ ຟອງໄຊສົມບັດ ຍາດໂຍມໝົດສູ່ຜູ້ສູ່ຄົນ. ນັ້ນແຫຼະເນາະ ກະຄົງຈະພໍສົມຄວນແລ້ວ ກໍຈະໄດ້ເອົາຄຳຖາມທີ່ເພິ່ນຖາມໄວ້ມາຕອບໃຫ້ເຮົາຟັງເທື່ອລະໜ້ອຍກໍແລ້ວກັນ. ມີຄຳຖາມທີ່ເພິ່ນຖາມໄວ້ເນາະ ເພິ່ນບອກວ່າ ກາບສາທຸພະອາຈານ ຂ້ານ້ອຍຂໍຖາມໜຶ່ງຄຳຖາມ. ຂ້ານ້ອຍຝາກປັດໄຈມາໃຫ້ຜູ້ອື່ນທຳບຸນໃຫ້ຢູ່ປະເທດລາວ ຈະໄດ້ກຸສົນຢູ່ບໍ່? ຍາດຕິທຳທາງຕ່າງປະເທດ ທາງອາເມລິກາ ເພິ່ນໄດ້ຝາກປັດໄຈມາໃຫ້ຍາດຕິທຳຢູ່ທາງປະເທດລາວໄປເຮັດບຸນນະ. ຄຳວ່າເຮັດບຸນກໍຄືໄປຖວາຍທານແທນຕົວເອງ. ຄູບາອາຈານອາດຈະຈັດງານປະຕິບັດທຳບໍ ໄປເປັນເຈົ້າພາບ ຖວາຍນ້ຳປານະ ຖວາຍອາຫານຫວານຄາວແກ່ຄູບາອາຈານມາປະຕິບັດທຳບໍ ຫຼືວ່າໄປຊ່ວຍສ້າງຫໍກອງ ຊ່ວຍສ້າງສາລາ ອີ່ຫຍັງເປັນຕົ້ນ, ແຕ່ວ່າບໍ່ໄດ້ເດີນທາງມາເຮັດດ້ວຍຕົນເອງ. ກໍຝາກມູນຄ່າ ຝາກເງິນມາໃຫ້ຍາດພີ່ນ້ອງ ໃຫ້ເພື່ອນມິດສະຫາຍທາງປະເທດລາວນີ້ເຮັດໃຫ້ແທນນະ ຈະໄດ້ບຸນບໍ່? ອັນນີ້ເພິ່ນຖາມມາ. ກໍຕ້ອງເວົ້າຕາມຄວາມເປັນຈິງ, ຄຳວ່າບຸນ ແລະ ບາບ ຢ່າຖິ້ມເຈດຕະນາເນາະ, ເພາະວ່າໂຕເຈດຕະນານັ້ນແຫຼະເປັນໂຕບຸນ, ໂຕເຈດຕະນານັ້ນແຫຼະເປັນໂຕບາບ. ຫາກວ່າເຈດຕະນາເຮົາດີຢູ່ແລ້ວ, ຈາຄະມັນເກີດຂຶ້ນ, ບຸນມັນກໍເກີດຂຶ້ນແລ້ວ. ເຮົາຈະໄດ້ມາດ້ວຍຕົນເອງ ຫຼື ບໍ່ໄດ້ມາດ້ວຍຕົວເອງກໍຕາມເນາະ, ຊື່ວ່າເຈດຕະນາມັນເກີດຂຶ້ນ, ເຈດຕະນາອັນເປັນບຸນເກີດຂຶ້ນ, ບຸນມັນກໍສຳເລັດແລ້ວ. ສຳເລັດຕັ້ງແຕ່ຍັງບໍ່ທັນມາຮອດພຸ້ນແລ້ວນະ. ເຮົາຕັ້ງໃຈດີໆ ວ່າເຮົາຢາກຈະຖວາຍທານເດ້, ເລີ່ມຈັດແຈງ, ເລີ່ມສະແຫວງຫາຊັບ, ບໍ່ວ່າຈະເປັນເງິນທອງເຂົ້າຂອງກໍຕາມ, ຝາກມາທາງຝັ່ງລາວ. ບຸນມັນເກີດຂຶ້ນຕັ້ງແຕ່ເຮົາຈັດຕຽມແລ້ວ. ເອົາລະ, ເຮົາອາດຈະບໍ່ມີໂອກາດໄດ້ຍົກຍໍໃຫ້ດ້ວຍມືຕົນເອງ, ມອບໃຫ້ກັບປະຕິຄາຫົກຜູ້ຮັບ, ແຕ່ຖືວ່າກຸສົນມັນເກີດຂຶ້ນໃນສ່ວນເບື້ອງຕົ້ນແລ້ວ. ໃນທີ່ຂະນະທີ່ເຮົາຝາກມານັ້ນແຫຼະ, ກຸສົນມັນກໍເກີດຂຶ້ນ. ຍາດຕິທຳທາງຟາກລາວ, ທາງປະເທດລາວນີ້ກໍເອົາໄປເຮັດ ໄປຖວາຍທານເປັນຕົ້ນ. ເຮົາໄດ້ຮັບຮູ້ ໄດ້ຮ່ວມອະນຸໂມທະນາກໍສາທຸ, ບຸນກຸສົນກໍເກີດຂຶ້ນ, ໄດ້ນຶກເຖິງຕາມຫຼັງກໍກຸສົນກໍເກີດຂຶ້ນ. ສະນັ້ນ ຫາກວ່າເຮົາມີໂອກາດເໝາະເຈາະ, ມີໂອກາດເໝາະສົມ, ເຮົາກໍຄວນທີ່ຈະມາເຮັດດ້ວຍຕົນເອງ. ແຕ່ຫາກວ່າເວລາບໍ່ມີ, ໂອກາດບໍ່ເໝາະສົມ, ເຮົາກໍອາໄສເພື່ອນກັນລະຍານະມິດນັ້ນແຫຼະ ເປັນຕົວແທນໃນການເຮັດກຸສົນ, ກໍໄດ້ບຸນຄືກັນເນາະ. ກໍຕອບຕາມຄວາມເປັນຈິງແບບນີ້ລະວ່າ ສະພາບຂອງກຸສົນກໍຄືບຸນ, ບຸນທີ່ມັນເກີດຂຶ້ນໃນໃຈ ບໍ່ມີຜູ້ໃດສາມາດຕົວະກັນໄດ້, ຜູ້ໃດເຮັດຜູ້ນັ້ນກໍໄດ້. ຖາມວ່າຜູ້ໃດເປັນຄົນສະແຫວງຫາເງິນເພື່ອເຮັດບຸນ? ເຮົາ, ເຮົາຕັ້ງໃຈເຮັດ, ເຮົາກໍໄດ້ບຸນຢູ່ແລ້ວ. ເຮົາຕັ້ງໃຈຝາກເງິນມາເພື່ອໃຫ້ເຂົາໄປເຮັດບຸນ, ເປັນຄວາມຕັ້ງໃຈທີ່ດີງາມແລ້ວ. ຕ່າງກັນແຕ່ວ່າເຮົາບໍ່ໄດ້ຈັບເຂົ້າຂອງນັ້ນມອບຖວາຍແກ່ປະຕິຄາຫົກຜູ້ຮັບດ້ວຍມືເຮົາເອງເທົ່ານັ້ນເອງເນາະ. ຫາກມີໂອກາດເໝາະເຈາະກໍຄວນຈະເຮັດແນວນັ້ນ. ອັນນີ້ກໍຕອບຄຳຖາມໃຫ້ກັບຍາດຕິທຳ ທາງອາເມລິກາເພິ່ນນະ. ພໍ່ອອກຊຽງຄຳຕາຫຼວງ ພົມມະສອນ ກາບນະມັດສະການອາຈານ ຄິດຮອດຢູ່ເດີ ສາທຸ. ຈະເລີນພອນ ສາທຸເດີ. ຂໍໃຫ້ມີຄວາມສຸກເດີ. ໃຫຍ່ນາໂຄວົງເນາະ ຂໍກາບນະມັດສະການ ຂ້ານ້ອຍນັ່ງສະມາທິແລ້ວ ເຮົາຊິພາວະນາຈັ່ງໃດນໍ? ນັ່ງສະມາທິແລ້ວຊິພາວະນາຈັ່ງໃດ? ນັ່ງສະມາທິແລ້ວຈະພາວະນາຈັ່ງໃດ? ຄຳວ່າພາວະນາແປວ່າ ເຮັດໃຫ້ຈະເລີນ. ເຮັດຫຍັງໃຫ້ຈະເລີນ? ເຮັດສະມາທິໃຫ້ຈະເລີນ ກໍເອີ້ນວ່າສະມະຖະພາວະນາ. ເຮັດປັນຍາໃຫ້ຈະເລີນ ກໍເອີ້ນວ່າວິປັດສະນາພາວະນາເນາະ. ພາວະນາຄືເຮັດກຸສົນໃຫ້ຈະເລີນ. ສະມະຖະກໍຄືການຈະເລີນສະມາທິ. ເຮົາກໍຕ້ອງໄປເບິ່ງວ່າອາລົມຂອງກຳມະຖານອັນເປັນເຫດໃຫ້ສະມາທິເກີດຂຶ້ນມີຫຍັງແດ່? ອານາປານະສະຕິບໍ? ເມດຕາບໍ? ກະລຸນາບໍ? ມຸທິຕາບໍ? ອຸເບກຂາບໍ? ພຸດທານຸສະຕິ ທຳມານຸສະຕິ ເປັນຕົ້ນບໍ? ຫຼືວ່າການເພັ່ງກະສິນ ມີປະຖະວີກະສິນເປັນຕົ້ນບໍ? ເຮົາກໍຕ້ອງໄປເບິ່ງນີ້ແຫຼະ. ເຮົາຕ້ອງຮູ້ວ່າອັນໃດເປັນເຫດເກີດຂຶ້ນຂອງສະມາທິນະ ເຮົາກໍໄປຈະເລີນຕາມນັ້ນ. ນັ້ນກໍເອີ້ນວ່າວິທີການຈະເລີນສະມະຖະພາວະນາ. ວິປັດສະນາພາວະນາເດ້? ວິປັດສະນາພາວະນາຄືຈະເລີນປັນຍາໃຫ້ເຫັນແຈ້ງຕາມຄວາມເປັນຈິງ. ເຫັນແຈ້ງຕາມຄວາມເປັນຈິງແບບໃດລະ? ເຫັນແຈ້ງຕາມຄວາມເປັນຈິງວ່າບໍ່ມີສັດ, ບໍ່ມີບຸກຄົນ, ບໍ່ມີໂຕຕົນ, ບໍ່ມີເຮົາເຂົາ. ສິ່ງທີ່ເກີດຂຶ້ນເປັນໄປຢູ່ໃນປັດຈຸບັນນີ້ກໍຕາມ, ໃນອະດີດກໍຕາມ, ຈະເກີດໃນອະນາຄົດກໍຕາມ, ເປັນພຽງອາການຂອງທາດຕາມທຳມະຊາດ ທີ່ເຮົາເອີ້ນກັນວ່າ ຮູບ, ເວທະນາ, ສັນຍາ, ສັງຂານ ແລະ ວິນຍານນັ້ນ. ເອີ້ນວ່າຂັນຫ້າ, ເອີ້ນວ່າຮູບວ່ານາມນັ້ນ. ອາການຂອງຮູບຂອງນາມມັນກຳລັງດຳເນີນໄປຂອງມັນ, ເກີດຂຶ້ນ, ຕັ້ງຢູ່, ດັບໄປ. ມັນເປັນສະພາບທີ່ບໍ່ທ່ຽງ, ເປັນສະພາບທີ່ບີບຄັ້ນ, ແຕກສະຫຼາຍ, ເປັນສະພາບທີ່ບໍ່ສາມາດເຂົ້າໄປບັງຄັບບັນຊາມັນໄດ້. ຄັນປັນຍາເກີດຂຶ້ນມາເຫັນແບບນີ້ຢູ່ດຸໆ ຢູ່ດຸໆນັ້ນແຫຼະ, ຊື່ວ່າເຮົາກຳລັງຈະເລີນວິປັດສະນາພາວະນາເນາະ. ນີ້ເອີ້ນວ່າວິປັດສະນາ, ເຫັນເລີຍ. ສົມມຸດຕາເຮົາໄປເຫັນຮູບ, ເປັນອາການຂອງຫຍັງ? ຕາເປັນຮູບ, ສີກໍເປັນຮູບ, ຕາເຫັນສີເນາະ. ເມື່ອຮູບກະທົບຮູບແລ້ວ, ວິນຍານມັນເກີດຂຶ້ນມາຮັບຮູ້, ເອີ້ນວ່ານາມ. ຮູບ ແລະ ນາມອາໄສກັນແລະກັນເກີດຂຶ້ນ, ເກີດຂຶ້ນແລ້ວຕັ້ງຢູ່ ແລ້ວກໍແຕກດັບໄປ, ເປັນທຳມະດາຂອງມັນ. ເຮົາບໍ່ສາມາດເຂົ້າໄປບັງຄັບບັນຊາມັນໄດ້ວ່າ ຂໍຮູບນີ້ຢ່າເປັນແບບນີ້, ຂໍຕາຢ່າເປັນແບບນັ້ນ, ຂໍຈົ່ງເປັນແບບນີ້, ເຮົາບໍ່ສາມາດບັງຄັບບັນຊາມັນໄດ້. ມັນເປັນກົນໄກຂອງມັນຢູ່ແບບນີ້. ຄັນເຮົາໄປຕາມເຫັນມັນວ່າເປັນພຽງທຳມະຊາດທີ່ອາໄສກັນແລະກັນເກີດຂຶ້ນ, ມີເຫດກະເກີດຂຶ້ນ, ໝົດເຫດໝົດປັດໄຈກະແຕກດັບໄປ. ນີ້ຊື່ວ່າເຮົາກຳລັງຈະເລີນວິປັດສະນາພາວະນາຢູ່ນະ. ແບບນີ້ເອີ້ນວ່າພາວະນາເນາະ, ເອີ້ນວ່າພາວະນາ. ຂາຍເຄື່ອງອອນລາຍ ຂາຍດີທຸກຢ່າງນະໂຍມ. ແມ່ອອກແພງນະ, ແມ່ອອກແພງຕາ. ຈະເລີນພອນ, ຂໍໃຫ້ມີຄວາມສຸກຄວາມຈະເລີນ. ວາສະໜາ ຈຳປາບູລີ, ຂໍໃຫ້ມີຄວາມສຸກເດີ, ມີຄວາມຈະເລີນ. ກາລະເກດ ອິນດາວົງ. ກາບນະມັດສະການພະອາຈານ, ຂ້ານ້ອຍຂໍຖາມແດ່ວ່າ ການທີ່ເຮົາແຜ່ເມດຕາ ແລະ ພາວະນາໃຫ້ຄົນທີ່ເຮົາຮັກ ເຊັ່ນ ລູກຫຼານ ເອື້ອຍອ້າຍ ຍາດພີ່ນ້ອງທຸກຄົນ ເພິ່ນຊິໄດ້ຮັບຮູ້ໄດ້ບໍ່ ຂ້ານ້ອຍ ວ່າເຮົາຄິດດີຫວັງດີ ແລະ ເຄົາລົບນັບຖືເພິ່ນ? ພາວະນາໃຫ້ເຂົາ, ແຜ່ເມດຕາໃຫ້ເຂົາ. ຄວາມຈິງແລ້ວເຮົາແຜ່ເມດຕາໃຫ້ເຂົານະ, ເຂົາກໍບໍ່ໄດ້ຮັບຮູ້ຫຍັງນຳເຮົາດອກ. ເພາະວ່າລັກສະນະຂອງການແຜ່ເມດຕາກໍຄືນຶກໃນໃຈວ່າ ຂໍໃຫ້ເຈົ້າມີຄວາມສຸກ, ຂໍໃຫ້ເຈົ້າມີຄວາມສຸກ. ເຂົາບໍ່ສາມາດຮັບຮູ້ໄດ້, ແຕ່ເມື່ອເຮົາມີໃຈທີ່ປະກອບດ້ວຍເມດຕາຕໍ່ເຂົາຢູ່ເລື້ອຍໆ ຢູ່ເນືອງໆນີ້ນະ, ຄຳເວົ້າຄຳຈາທີ່ມັນອອກມາ ມັນຈະປະກອບດ້ວຍເມດຕາໂດຍສ່ວນຫຼາຍ. ບາດນີ້ ການກະທຳທາງກາຍມັນກໍຈະເປັນໄປຕາມອຳນາດຂອງຈິດທີ່ມີເມດຕານັ້ນ. ເຂົາຈະຮັບຮູ້ໄດ້ກໍຕໍ່ເມື່ອເຂົາເຫັນອາການປາກົດທາງກາຍທາງວາຈາຂອງເຮົານະ. ແຕ່ແນ່ນອນແຫຼະ ບຸກຄົນໃດມີປົກກະຕິມີເມດຕາຢູ່ ຄວາມຮູ້ສຶກຂອງຄົນອື່ນທີ່ມີຕໍ່ເຮົາ ເຂົາກໍຈະຮູ້ສຶກດີຕໍ່ເຮົາ. ເຂົາຈະຮັບຮູ້ຫຼືບໍ່ຮັບຮູ້ກໍຕາມວ່າເຮົາແຜ່ເມດຕາໃຫ້ເຂົາ, ແຕ່ຄວາມຮູ້ສຶກທີ່ດີມັນຈະເກີດຂຶ້ນເນາະ. ພະພຸດທະເຈົ້າເລີຍເວົ້າອານິສົງຂອງການຈະເລີນເມດຕາເອົາໄວ້ນະ ກໍຄືນອນເປັນສຸກ, ຕື່ນເປັນສຸກ, ບໍ່ຝັນຮ້າຍ. ອັນນີ້ເຮົາໄດ້ເປັນທີ່ຮັກຂອງມະນຸດ, ເປັນທີ່ຮັກຂອງອະມະນຸດ. ເຂົາຮູ້ສຶກດີຕໍ່ເຮົາ, ເຂົາຮູ້ສຶກດີຕໍ່ເຮົາ. ຜິວພັນຜ່ອງໃສ, ສັດຕາອາວຸດບໍ່ສາມາດທຳຮ້າຍໄດ້, ສະມາທິຕັ້ງໝັ້ນໄດ້ໄວ ເປັນຕົ້ນເຫຼົ່ານີ້. ນີ້ເປັນອານິສົງຂອງມັນເນາະ. ສະນັ້ນ ເຖິງເຂົາບໍ່ຮັບຮູ້ນຳເຮົາກໍຕາມ ວ່າເຮົາແຜ່ເມດຕາໃຫ້ເຂົາ, ວ່າເຮົາເຄົາລົບນັບຖືເຂົາຈັ່ງໃດກໍຕາມ, ແຕ່ສິ່ງທີ່ເຂົາຈະສຳຜັດໄດ້ກໍຄື ຄວາມຮູ້ສຶກວ່າເຂົາຢູ່ໃກ້ເຮົາແລ້ວເຂົາບໍ່ເປັນທຸກເນາະ. ບາງຄົນນີ້ນະ ມັກໂກດ, ມັກເຄືອງ, ມັກພະຍາບາດມາດຮ້າຍ, ມັກດ່າ, ມັກວ່າ ຄົນທີ່ເຂົາເຂົ້າໄປຢູ່ໃກ້ນີ້ເຂົາທຸກ. ແຕ່ຄົນໃດທີ່ມີເມດຕາ, ມີຈິດໃຈທີ່ຫວັງດີຕໍ່ຄົນອື່ນຢູ່ນີ້ນະ, ຄວາມຮູ້ສຶກທີ່ຄົນອື່ນເຂົາໄດ້ຮັບຈາກເຮົານະ, ເຂົາກໍຈະຮູ້ສຶກດີ, ເຂົ້າໃກ້ເຮົາແລ້ວເຂົາມີຄວາມສຸກ. ສະນັ້ນເນາະ, ເຂົາຈະຮັບຮູ້ຫຼືບໍ່ຮັບຮູ້ກໍຕາມ, ໜ້າທີ່ຂອງເຮົາຄືເຮົາເຮັດ, ເຂົາບໍ່ໄດ້ແຕ່ເຮົາກໍໄດ້ຢູ່ແລ້ວນະ. ການແຜ່ເມດຕາຈຶ່ງເປັນການແຜ່ໃຫ້ຕົວເອງ. ຄຳວ່າແຜ່ໃຫ້ຕົວເອງຄື ແຜ່ໃຫ້ຄົນອື່ນນັ້ນແຫຼະ, ແຕ່ວ່າປະໂຫຍດມັນເກີດຂຶ້ນແກ່ເຮົາເອງ. ເຮົາແຜ່ເມດຕາໃຫ້ຄົນອື່ນ, ຫວັງຄວາມສຸກໃຫ້ເກີດຂຶ້ນກັບຄົນອື່ນ. ຜູ້ທີ່ໄດ້ຄວາມສຸກທີ່ແທ້ຈິງຄືເຮົາ. ເຮົາມີຄວາມສຸກແລ້ວ, ກຸສົນມັນເກີດຂຶ້ນໃນໃຈຂອງເຮົາ ແລະ ມັນຈະສົ່ງຜົນໃຫ້ເຮົາປະສົບສຸກແນ່ນອນ. ແລະ ຜົນພອຍໄດ້ຂອງມັນກໍຄື ຈະເປັນທີ່ຮັກເປັນທີ່ພໍໃຈຂອງຄົນອື່ນ, ບໍ່ວ່າຈະເປັນມະນຸດ, ບໍ່ວ່າຈະເປັນເທວະດາ, ເປັນອະມະນຸດທັງຫຼາຍກໍຕາມ. ອັນນີ້ເປັນຜົນພອຍໄດ້ຂອງການຈະເລີນເມດຕານັ້ນນະ. ຄັນຊັ້ນເນາະ, ເຂົາຈະຮັບຮູ້ຫຼືບໍ່ຮັບຮູ້ກໍຕາມເດີ, ໃຫ້ເຮົາພະຍາຍາມເຮັດ. ໜ້າທີ່ຂອງເຮົາກໍຄືເຮັດ, ເພາະວ່າແຜ່ເມດຕາໃຫ້ໝູ່ຕອນໃດ, ເຮົາມີຄວາມສຸກຕອນນັ້ນ. ຄົນອື່ນບໍ່ໄດ້ຄວາມສຸກກັບເຮົາກໍຕາມ, ແຕ່ເຮົາໄດ້ຄວາມສຸກແນ່ນອນເນາະ. ນ້ອງແຕງໂມ ແມ່ສະຫຼາດບໍ? ຂ້ານ້ອຍຂໍຖາມ, ຮຽນອະພິທຳນີ້ເປັນຂອງໂຍມບໍ ແລະ ອະວິໄນ ຫຼື ອະພິວິໄນ ນີ້ເປັນຂອງພະບໍ ຫຼືວ່າເປັນຂອງອັນດຽວກັນ? ຂ້ານ້ອຍບໍ່ເຂົ້າໃຈ, ອະທິບາຍໃຫ້ຂ້ານ້ອຍເຂົ້າໃຈແດ່. ອະພິທຳ ອະພິວິໄນ. ວິໄນນີ້ນະ ເພິ່ນເວົ້າເຈາະຈົງພະໂດຍສະເພາະເລີຍ, ເພາະພະຕ້ອງມີວິໄນຂອງພະ. ພະນີ້ມີວິໄນທີ່ຕ້ອງປະພຶດຢູ່ຮ່ວມກັນເນາະ. ເລື່ອງວິໄນຈຶ່ງເວົ້າສະເພາະພະໂດຍຕົງ, ແຕ່ວ່າວິໄນບາງຢ່າງກະກ່ຽວຂ້ອງກັບໂຍມນຳກະມີນະ. ແຕ່ສ່ວນອະພິທຳ, ອະພິທຳມີສອງແບບເນາະ. ທຳອັນຍິ່ງແບບທຳມະດາກໍຄື ກະຢ່າງໜຶ່ງ, ແລະກະອະພິທຳທີ່ກ່າວເຖິງສະພາວະ, ກ່າວເຖິງສະພາວະຂອງທຳມະຊາດນັ້ນໆ. ທຳມະຊາດຄືຫຍັງລະ? ທຳມະຊາດຄືຂັນຫ້າ, ຮ່າງກາຍ, ຈິດໃຈ, ສິ່ງທີ່ເນື່ອງດ້ວຍຈິດໃຈ ແລະກະພະນິບພານ, ນີ້ເອີ້ນວ່າອະພິທຳ. ສະພາວະຂອງອະພິທຳນີ້ມີຢູ່ສີ່ຢ່າງກ່ອນ. ໜຶ່ງ ຈິດໃຈ. ສອງ ຄວາມຮູ້ສຶກນຶກຄິດທີ່ເກີດຂຶ້ນໃນຈິດໃຈນັ້ນ. ສາມ ຮູບຮ່າງກາຍ. ສີ່ ນິບພານເນາະ. ຖາມວ່າຍາດໂຍມມີຈິດໃຈບໍ່? ຍາດໂຍມມີຄວາມຮູ້ສຶກນຶກຄິດບໍ່? ມີຄວາມຢາກໄດ້ ຄວາມຕ້ອງການບໍ່? ມີຄວາມໂກດເຄືອງບໍ່? ມີສັດທາບໍ່? ມີປັນຍາ ມີສະຕິບໍ່? ຍາດໂຍມມີຮູບຮ່າງກາຍບໍ່? ແລະ ຢາກເຂົ້າໃຈເລື່ອງນິບພານບໍ່? ຖ້າຫາກວ່າຍາດໂຍມມີແບບນີ້ ອະພິທຳກະກ່ຽວຂ້ອງກັບຍາດໂຍມນຳ. ສະນັ້ນ ອະພິທຳນີ້ນະ ບໍ່ໄດ້ເວົ້າກ່ຽວກັບພະ ບໍ່ໄດ້ເວົ້າກ່ຽວກັບໂຍມ. ອະພິທຳເປັນສະພາວະ, ເປັນສະພາວະຂອງຂັນຫ້າທີ່ມັນເກີດຂຶ້ນ ຕັ້ງຢູ່ ດັບໄປ. ບໍ່ມີການຈຳແນກວ່າພະວ່າໂຍມ, ບໍ່ມີການຈຳແນກວ່າຄົນວ່າສັດ, ເປັນສາທາລະນະແກ່ທຸກຄົນເລີຍ. ອະພິທຳຄືແບບນີ້ເນາະ, ເວົ້າເລື່ອງທີ່ແຝງດ້ວຍສຸນຍະຕາ, ເວົ້າເລື່ອງທີ່ເປັນໄປຕາມກົນໄກຂອງໄຕລັກ. ຖາມວ່າເຮົາມີຈັກຂຸວິນຍານເຫັນຮູບບໍ່? ທຸກຄົນມີ. ເຈົ້າຈະເປັນພະເປັນໂຍມເຈົ້າກໍມີ, ເຈົ້າຈະເປັນຜູ້ໃຫຍ່ຜູ້ນ້ອຍມີໝົດ, ເຈົ້າຈະເປັນສັດເດຍລະສານ, ເຈົ້າຈະເປັນສັດນະລົກ, ເຈົ້າຈະເປັນເປດອະສຸລະກາຍ, ເປັນເທວະດາກໍຕາມ, ມີຈັກຂຸວິນຍານເຫັນຮູບ, ມີຕາເຫັນຮູບ, ມີຫູຟັງສຽງ, ມີດັງດົມກິ່ນ, ມີລີ້ນຊິມລົດຊາດ, ມີຮ່າງກາຍໄດ້ຮັບສຳຜັດຖືກຕ້ອງ, ມີຈິດໃຈທີ່ຕ້ອງຮູ້ສຶກນຶກຄິດ, ມີຮູບຮ່າງກາຍພ້ອມ. ສະນັ້ນ ອະພິທຳຈຶ່ງເວົ້າເລື່ອງຂອງຮູບຮ່າງກາຍ ແລະ ຈິດໃຈ, ນາມຮູບນີ້ເອງ, ບໍ່ໄດ້ເວົ້າເລື່ອງຢ່າງອື່ນເລີຍເນາະ. ການສຶກສາອະພິທຳ, ການກ່າວອະພິທຳ, ການສອນອະພິທຳ, ການຮຽນອະພິທຳ ຈຶ່ງຮຽນເລື່ອງຮ່າງກາຍ, ເລື່ອງຈິດໃຈ, ເລື່ອງກົນໄກຄວາມເປັນໄປຂອງຂັນຫ້ານີ້, ຂອງນາມະທຳ, ຂອງຮູບປະທຳນີ້, ບໍ່ໄດ້ເວົ້າເລື່ອງຢ່າງອື່ນເລີຍເນາະ. ເອົາແລະ ເຮົາອາດຈະໄດ້ຍິນບາງຄົນບອກວ່າ ອະພິທຳບໍ່ແມ່ນພຸດທະພົດ, ອະພິທຳເອົາໄປຖິ້ມທະເລກໍໄດ້, ບໍ່ຕ້ອງເອົາມາເວົ້າດອກ. ອັນນັ້ນກໍເປັນຄວາມເຂົ້າໃຈຂອງຜູ້ກ່ຽວຜູ້ນັ້ນໆເທົ່ານັ້ນ. ແຕ່ວ່າອະພິທຳກ່າວເລື່ອງວິນຍານ ທາງຕາ, ທາງຫູ, ທາງດັງ, ທາງລີ້ນ, ທາງກາຍ, ທາງໃຈ, ກ່າວເລື່ອງເວທະນາທີ່ເກີດຂຶ້ນຮ່ວມກັບຈັກຂຸ ໂສຕະ ຄານະ ຊິວຫາ ກາຍະວິນຍານ ມະໂນວິນຍານນັ້ນ, ກ່າວເລື່ອງສັນຍາທີ່ໄປຈຳໃນຮູບ ສຽງ ກິ່ນ ລົດ ສຳຜັດ ເປັນຕົ້ນນັ້ນ, ກ່າວເລື່ອງຂອງສັງຂານທີ່ໄປປຸງແຕ່ງຈິດໃຈນີ້, ຜັດສະ ເຈຕະນາ ມະນະສິການ ສັດທາ ປັນຍາ ວິລິຍະ ຂັນຕິ, ກ່າວເລື່ອງພວກນີ້ແຫຼະ, ບໍ່ໄດ້ກ່າວເລື່ອງຢ່າງອື່ນເລີຍ ຍາດໂຍມ. ນີ້ເອີ້ນວ່າອະພິທຳເນາະ. ຖາມວ່າມັນກ່ຽວຂ້ອງກັບໂຍມ ຫຼື ກ່ຽວຂ້ອງກັບພະບໍ່? ເປັນສາທາລະນະແກ່ຄົນທຸກໝູ່ເຫຼົ່າ. ອະພິທຳນີ້ເໝາະແກ່ຄົນທຸກໝູ່ເຫຼົ່າເລີຍ. ຄົນທັງຫຼາຍຕ້ອງຮັບຮູ້, ຄວນຮັບຮູ້. ທີ່ພະສຳມາສຳພຸດທະເຈົ້ານີ້ພະຍາຍາມສະແດງທຳຢູ່ ໂດຍໃຊ້ໂວຫານວ່າ ບຸກຄົນນີ້ ບຸກຄົນນັ້ນ ຂອງສິ່ງນີ້ ຂອງສິ່ງນັ້ນກໍຕາມ, ເປັນການສົມມຸດເອີ້ນກັນເພື່ອໃຫ້ເຂົ້າເຖິງໂຕອະພິທຳ. ເພາະອະພິທຳນີ້ເວົ້າເລື່ອງຂອງຮູບຂອງນາມທີ່ບໍ່ແມ່ນໂຕຕົນບຸກຄົນເຮົາເຂົາອີ່ຫຍັງທັງໝົດເລີຍນະ. ອັນນີ້ຕອບແມ່ສະຫຼາດແບບນີ້ເນາະ. ອາຈານເຕົ່າຄວາມງາມນະ ແມ່ອອກເຕົ່າເນາະ ຂໍໃຫ້ມີຄວາມສຸກຄວາມຈະເລີນເດີ. ແມ່ກອງມີ ອິນທິລາດນະ ເພັດສະມອນ ອິນທິຈັກ ກາບນະມັດສະການພະອາຈານນະ ສາທຸ ອະນຸໂມທະນາບຸນນຳເດີ. ໂຍມແມ່ອອກເສີມ ແມ່ອອກໃຫຍ່ເນາະ ສຽງຄຳຕາ ຫຼວງພົມມະສອນ ຂ້ານ້ອຍຂໍໂອກາດຖາມພະອາຈານ ການໃຫ້ທານສູງສຸດໄດ້ເຖິງໂສດາບັນໄດ້ບໍ່ ແລະ ໃຫ້ທານແບບໃດ ວາງຈິດແບບໃດຈຶ່ງຈະເປັນອະລິຍະ? ຂໍໃຫ້ພວກເຮົາເຂົ້າໃຈແບບນີ້ວ່າ ບຸກຄົນຈະໃຫ້ທານຫຼາຍປານໃດກໍຕາມ, ໃຫ້ທານກັບບຸກຄົນໃດກໍຕາມ, ບໍ່ໄດ້ແມ່ນວ່າການໃຫ້ທານແລ້ວຈະບັນລຸທຳ. ອັນນີ້ບໍ່ແມ່ນເນາະ. ພະສຳມາສຳພຸດທະເຈົ້າຕັດວ່າຈັ່ງໃດ? ພະອົງຕັດການຈະເລີນປັນຍາຈຶ່ງຈະບັນລຸເປັນໂສດາບັນ ສະກະທາຄາມີ ອະນາຄາມີ ອະລະຫັນໄດ້. ສະນັ້ນ ການຈະເລີນວິປັດສະນາປັນຍາເທົ່ານັ້ນຈຶ່ງຈະບັນລຸເປັນໂສດາບັນ ສະກະທາຄາມີ ອະນາຄາມີ ຫຼື ອະລະຫັນເນາະ. ຈິງຢູ່ໃນພະສູດຕ່າງໆ ພະອົງອາດຈະບອກວ່າ ນີ້ຄວນຈະເລີນ, ເມື່ອຈະເລີນນີ້ຈະເປັນປັດໄຈແກ່ພະນິບພານ, ແກ່ການບັນລຸໂສດາບັນ ສະກະທາຄາມີ ອະນາຄາມີກໍຕາມ. ແຕ່ຂໍໃຫ້ເຂົ້າໃຈວ່າ ນອກຈາກວິປັດສະນາປັນຍາແລ້ວ, ຢ່າງອື່ນບໍ່ແມ່ນເຫດແຫ່ງການບັນລຸພະນິບພານ. ແຕ່ເປັນເຫດເບື້ອງຕົ້ນໄດ້ບໍ່? ເປັນເຫດເບື້ອງຕົ້ນໄດ້ເນາະ. ໃຫ້ທານແບບໃດກໍຕາມ ບັນລຸມັກຜົນນິບພານບໍ່ໄດ້. ພວກເຮົາອາດຈະເຄີຍອ່ານພະສູດ ຢ່າງເຊັ່ນໃນທານະສູດ ທີ່ພະສາລີບຸດເຂົ້າໄປຖາມພະພຸດທະເຈົ້າ, ຂ້າແຕ່ພະອົງຜູ້ຈະເລີນ, ບຸກຄົນໃຫ້ທານແບບດຽວກັນນະ, ບຸກຄົນບາງຄົນໃຫ້ທານແລ້ວມີຜົນໃຫຍ່ ມີອານິສົງໃຫຍ່, ບຸກຄົນບາງຄົນໃຫ້ທານແລ້ວບໍ່ມີຜົນໃຫຍ່ ບໍ່ມີອານິສົງໃຫຍ່, ແມ່ນຫຍັງເປັນເຫດເປັນປັດໄຈໃຫ້ມັນແຕກຕ່າງກັນ? ພະພຸດທະເຈົ້າກໍຕອບພະສາລີບຸດ, ບຸກຄົນໃຫ້ທານຫວັງຜົນຂອງມັນກໍມີຢູ່ໃດ໋. ບຸກຄົນໃຫ້ທານເພາະຄິດວ່າເປັນຄວາມດີກໍມີຢູ່, ບຸກຄົນໃຫ້ທານຄິດວ່າເປັນປະເພນີກໍມີຢູ່, ບຸກຄົນໃຫ້ທານດ້ວຍຄິດວ່າສະມະນະຫຸງຫາເຂົ້າປາອາຫານບໍ່ໄດ້, ເຮົາເຮັດໄດ້, ເຮົາຕ້ອງໃຫ້ທານ. ບາງຄົນໃຫ້ທານ ວ່າ ດ້ວຍຄິດວ່າເຮົາຈະເຮັດເໝືອນກັບລືສີໃນການກ່ອນ ເຮັດໃຫ້ທຸກຢ່າງໃຫ້ໝົດໃຫ້ສ້ຽງ. ບາງຄົນໃຫ້ທານດ້ວຍຄິດວ່ານີ້ເປັນເຫດໃຫ້ປື້ມປີຕິໃຈ ກໍມີຢູ່. ແຕ່ການໃຫ້ທານແບບນີ້ນະ ຈະເປັນເຫດໃຫ້ໄປເກີດເປັນເທວະດາຊັ້ນຈາຕຸມ ດາວະດຶງ ຍາມາ ດຸສິດ ນິມມານະລະດີ ປະລະນິມມິຕະວະສະວັດດີ ເປັນຕົ້ນແດ່. ແຕ່ບຸກຄົນໃດກໍຕາມໃຫ້ທານເພື່ອປະດັບປຸງແຕ່ງຈິດໃຈ ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງຄວາມເປັນສະຫາຍຂອງພົມ ເປັນອະນາຄາມີ ບໍ່ກັບມາອີກນະ. ພະອົງກໍເລີຍຕັດໄວ້ແບບນີ້. ມີຄົນໄປອ່ານພະສູດ ແລະກໍເຂົ້າໃຈຕີຄວາມໝາຍເອງວ່າ ແຄ່ໃຫ້ທານກໍບັນລຸເປັນພະອະນາຄາມີ ຫຼືເກີດໃນພົມມະໂລກໄດ້ແລ້ວ. ເຊິ່ງການເຂົ້າໃຈແບບນີ້ບໍ່ສອດຄ່ອງເທື່ອ. ການສະແດງໄນຍະພະສູດ ເຮົາຕ້ອງເຂົ້າໃຈວ່າ ບາງທີພະອົງບໍ່ໄດ້ລຳດັບໃຫ້ເຮົາ. ຢ່າງເຊັ່ນວ່າ ພໍ່ອອກຊຽງຄຳຕາຈະມາວຽງຈັນ, ບໍ່ເຄີຍມາຈັກເທື່ອ ກໍເລີຍໄປຖາມໝູ່. ໝູ່ເຄີຍມາວຽງຈັນແລ້ວ, ໝູ່ກໍເລີຍບອກວ່າ ເຈົ້າໄປຂຶ້ນລົດຢູ່ຄິວລົດ ໄປລົງຢູ່ຄິວລົດສາຍໃຕ້ກໍຮອດວຽງຈັນແລ້ວ ຫຼືວ່າລົງຢູ່ດອນນູນກໍຮອດວຽງຈັນແລ້ວ. ງ່າຍບໍ່? ງ່າຍເນາະ. ແຕ່ຄວາມຈິງແລ້ວ ກ່ອນທີ່ເຈົ້າຈະອອກຈາກເຮືອນ ເຈົ້າໄປຫາຄິວລົດ ມັນກໍຕ້ອງມີບໍລິບົດຂອງການອອກໄປ. ໄປຂຶ້ນລົດແລ້ວ ເຈົ້າຕ້ອງອອກໄປໄຟແດງ ທີແລກຕ້ອງລ້ຽວຊ້າຍ, ລ້ຽວຊ້າຍມາແລ້ວ ຕ້ອງຂຶ້ນເຂົາລົງຫ້ວຍມາ, ຕ້ອງຂ້າມຂົວຂ້າມສະພານ, ຕ້ອງມາຮອດແຍກ ສາມແຍກສາຍໃຕ້ແລ້ວ ຕ້ອງຢຸດໄຟແດງ ລ້ຽວຂວາຂຶ້ນມາ, ມາຂ້າມຂົວປາກກະດິງ ອີ່ຫຍັງມາຕາມລຳດັບ. ມາຮອດວົງວຽນດອນນູນແລ້ວ ເຮັດຈັ່ງໃດໄປຈັ່ງໃດ ຈັ່ງຮອດຄິວລົດສາຍໃຕ້ ຈັ່ງຊີ້ເປັນຕົ້ນ. ລຳດັບນີ້ເພິ່ນບໍ່ເວົ້າໄວ້. ເວົ້າແຕ່ບອກວ່າຂຶ້ນລົດຢູ່ຄິວລົດຫຼັກ 20 ແລ້ວໄປຮອດວຽງຈັນ ຕໍ່ຫັ້ນ. ອັນນີ້ຄືກັນ ເພິ່ນອະທິບາຍເລື່ອງທານນີ້ນະ ເພາະວ່າທານນີ້ນະ ເປັນປັດໄຈເບື້ອງຕົ້ນໃຫ້ຈິດໃຈຂາວສະອາດບໍລິສຸດ. ການໃຫ້ທານປະດັບປຸງແຕ່ງຈິດໃຈ ກໍຄືການໃຫ້ທານເພື່ອຊຳລະຄວາມໂລບ, ຊຳລະຄວາມຂີ້ຖີ່. ເມື່ອຄວາມໂລບນີ້ນະ ອັນເປັນຊື່ຂອງກາມະສັນທະ ມັນຖືກຊຳລະ, ໃຈກໍເປັນສະມາທິໄດ້ງ່າຍ. ເມື່ອຄວາມຂີ້ຖີ່ນີ້ນະ ທີ່ມັນເກີດຂຶ້ນພ້ອມກັບຄວາມໂກດ, ທີ່ເກີດຂຶ້ນພ້ອມກັບຄວາມພະຍາບາດນີ້ ມັນຖືກຊຳລະ, ໃຈມັນກໍເປັນສະມາທິໄດ້ງ່າຍ. ເມື່ອຈະເລີນສະມາທິໄດ້ງ່າຍ, ຈະເລີນຈົນໄດ້ฌານ, ฌານບໍ່ເສື່ອມເທົ່ານັ້ນ ຈຶ່ງຈະມີໂອກາດໄປເກີດໃນພົມມະໂລກ. ແຕ່ຖ້າບຸກຄົນໃດບຸກຄົນໜຶ່ງໄດ້ໃຫ້ທານມາດີນັ້ນແຫຼະ, ໃຈມັນສະຫງົບລົງ, ກິເລດມັນສະຫງົບລົງ, ນິວອນລະທຳສະຫງົບລົງ, ສາມາດຈະເລີນฌານໄດ້, ອອກຈາກฌານມາຈະເລີນວິປັດສະນາປັນຍາໃຫ້ເກີດຂຶ້ນ, ເຫັນຄວາມບໍ່ທ່ຽງ, ເປັນທຸກ, ເປັນອະນັດຕາ. ວິປັດສະນາປັນຍາມັນເກີດຂຶ້ນແບບນີ້ເນາະ, ມັນກໍເປັນປັດໄຈແກ່ຄວາມເບື່ອໜ່າຍຄາຍກຳໜັດ. ເມື່ອເບື່ອໜ່າຍຄາຍກຳໜັດແລ້ວ ຈຶ່ງຫຼຸດພົ້ນໄດ້, ກໍຄືບັນລຸມັກໄດ້. ວິປັດສະນາຕ້ອງເກີດຂຶ້ນ. ເຈົ້າຈະຈະເລີນສະມາທິມາ ຫຼືບໍ່ຈະເລີນສະມາທິມາກໍຕາມ, ສຸດທ້າຍກໍຕ້ອງວິປັດສະນາເກີດຂຶ້ນ. ເຈົ້າຈະໃຫ້ທານ ຫຼືບໍ່ໃຫ້ທານມາກໍຕາມ, ວິປັດສະນາຕ້ອງເກີດຂຶ້ນ ຈຶ່ງຈະສາມາດບັນລຸເປັນພະໂສດາບັນເປັນຕົ້ນໄດ້. ສະນັ້ນເນາະ, ການທີ່ບຸກຄົນມີແຕ່ໃຫ້ທານຢ່າງດຽວ, ບໍ່ຈະເລີນວິປັດສະນາເລີຍ, ບັນລຸທຳບໍ່ໄດ້, ບັນລຸທຳບໍ່ໄດ້ເດັດຂາດເລີຍເນາະ. ພະສູດອີກຫຼາຍສູດທີ່ພະອົງຕັດໄວ້ໃນທານຸປະຕິສູດ ຫຼືວ່າໃນສັງຂາລຸປະຕິສູດ, ພະອົງກໍສະແດງໄປ, ບຸກຄົນຜູ້ປະກອບດ້ວຍສັດທາ ສີນ ສຸຕະ ຈາຄະ ປັນຍາ, ເມື່ອມີຄວາມຈຳນົງ, ມີຄວາມປາດຖະໜາຢູ່ວ່າ ຂໍໃຫ້ຂ້າພະເຈົ້າຈົ່ງໄປເກີດເປັນສະຫາຍຂອງພາມມະຫາສານ, ກະສັດມະຫາສານ, ຄະຫະບໍດີມະຫາສານເຖີດກໍຕາມ, ເຂົາຍ່ອມໄດ້ຕາມຄວາມປາດຖະໜານັ້ນ. ຫຼືວ່າເຂົາປາດຖະໜາວ່າ ຂໍໃຫ້ໄປເກີດເປັນເທວະດາຊັ້ນຈາຕຸມ ດາວະດຶງ ຍາມາ ດຸສິດ ນິມມານະລະຕີ ເປັນຕົ້ນ, ດ້ວຍແຮງປາດຖະໜາ ແລະ ກຸສົນທີ່ເຂົາມີນັ້ນ ຍ່ອມເປັນປັດໄຈໃຫ້ເຂົາໄປເກີດໃນຊັ້ນນັ້ນໆໄດ້. ຫຼືເຂົາປາດຖະໜາວ່າ ຂໍຈົ່ງເຂົ້າເຖິງຄວາມເປັນພົມຊັ້ນນີ້ຊັ້ນນັ້ນ, ປາດຖະໜາວ່າຈົ່ງບັນລຸເຈໂຕວິມຸດ ປັນຍາວິມຸດເຖີດ, ກໍເປັນໄປໄດ້. ເໝືອນກັບຈະບອກວ່າ ປາດຖະໜາແລ້ວໄດ້, ແຕ່ຄວາມຈິງແລ້ວບໍ່ແມ່ນເນາະ, ບໍ່ແມ່ນ. ໝາຍຄວາມວ່າເມື່ອເຮົາຈະເລີນກຸສົນເຖິງພ້ອມແລ້ວ, ອິນຊີເຮົາແກ່ຮອບແລ້ວ, ບໍລິບູນແລ້ວນີ້ນະ, ມັນຍ່ອມເປັນປັດໄຈໃຫ້ເຮົາສາມາດເຂົ້າເຖິງສຸຄະຕິຊັ້ນນັ້ນໆໄດ້, ເປັນປັດໄຈໃຫ້ເຮົາບັນລຸມັກຜົນນິບພານໄດ້. ແຕ່ບໍ່ໄດ້ໝາຍຄວາມວ່າແຄ່ມີສັດທາ ສີນ ສຸຕະ ຈາຄະ ປັນຍາ ແລ້ວ ບໍ່ຈະເລີນວິປັດສະນາອີ່ຫຍັງເລີຍ ຈະບັນລຸທຳໄດ້? ບໍ່ໄດ້. ເບິ່ງພະອານົນເປັນຕົວຢ່າງກໍໄດ້. ພະອານົນນີ້ນະ ມີສັດທາ ສີນ ສຸຕະ ຈາຄະ ແລະ ປັນຍາດີເດ້, ແຕ່ວ່າອິນຊີບໍ່ແກ່ຮອບເທື່ອ, ກໍຍັງບໍ່ບັນລຸຕໍ່ໜ້າພະພຸດທະເຈົ້າເລີຍ. ຟັງທຳແລ້ວຟັງທຳອີກ, ແບ່ງປັນແລ້ວແບ່ງປັນອີກ, ແຕ່ກໍຍັງບໍ່ມີໂອກາດບັນລຸ. ຈົນພະພຸດທະເຈົ້າປະລິນິບພານແລ້ວ, ພະອານົນຈຶ່ງມີໂອກາດໄດ້ບັນລຸມັກຜົນນິບພານໃນທີ່ສຸດ. ເພາະສະນັ້ນ ແຄ່ໃຫ້ທານຍັງບໍ່ແມ່ນເຫດຂອງການບັນລຸທຳ. ໃຫ້ທານແລ້ວ ພິຈາລະນາທານໂດຍຄວາມບໍ່ທ່ຽງ, ເປັນທຸກ, ເປັນອະນັດຕາ. ທານຄືອີ່ຫຍັງນໍ? ທານນີ້ນະ ທານຄືຫຍັງ? ທານຄືຈາຄະເຈດຕະນາ. ເປັນຮູບ ຫຼື ເປັນນາມ? ເປັນຮູບປະທຳເນາະ, ເປັນຮູບປະທຳ. ແລະ ຂໍອະໄພ, ທານນີ້ນະເປັນນາມະທຳເນາະ, ທານເປັນນາມະທຳເດ້. ເມື່ອເຈົ້າໃຫ້ທານນີ້ ເຈດຕະນາມັນຕ້ອງເກີດຂຶ້ນ, ເຈດຕະນາໃນການສະຫຼະນະ, ເຈດຕະນາມັນຕ້ອງເກີດຂຶ້ນພ້ອມກັບເວທະນາ, ມີຄວາມຮູ້ສຶກສຸກທຸກອຸເບກຂາ ແມ່ນບໍ່? ແຕ່ເວລາໃຫ້ທານ ຄວາມສຸກມັນເກີດຂຶ້ນ, ໂສມະນັດມັນເກີດຂຶ້ນ, ເວທະນາເກີດຂຶ້ນ, ບາງເທື່ອເປັນກາງໆ ອຸເບກຂາກໍເກີດຂຶ້ນ. ຕ້ອງມີສັນຍາໄປຈື່ອາລົມທີ່ຕົວເອງຮັບຮູ້ຢູ່ນັ້ນ. ຕ້ອງມີສັດທາ, ຕ້ອງມີສະຕິ, ຕ້ອງມີປັນຍາເປັນຕົ້ນ ເກີດຂຶ້ນພ້ອມ, ມັນເອີ້ນວ່າສັງຂານ. ແລະ ໃຈມັນກໍຕ້ອງຮູ້ອາລົມນັ້ນພ້ອມ. ສະຫຼຸບງ່າຍໆ ກໍຄືຕອນທີ່ເຈົ້າສະຫຼະໃຫ້ທານໄປ, ນາມະທຳຄືຂັນສີ່ ເວທະນາ ສັນຍາ ສັງຂານ ວິນຍານ ມັນເກີດຂຶ້ນ. ແລະ ມັນຕັ້ງອາໄສຫຍັງເກີດຂຶ້ນລະ? ມັນຕັ້ງອາໄສຫະທະຍະວັດຖຸຄືໃຈ, ຕັ້ງອາໄສຫົວໃຈເກີດຂຶ້ນ. ຫົວໃຈເປັນຫຍັງ? ເປັນຮູບປະທຳ. ນາມອາໄສຮູບປະທຳ ເກີດຂຶ້ນ ຕັ້ງຢູ່ ດັບໄປ, ເກີດຂຶ້ນ ຕັ້ງຢູ່ ດັບໄປ. ຂັນຫ້າເກີດຂຶ້ນໃນຂະນະທີ່ເຈົ້າສະຫຼະທານນັ້ນນະ. ແລະ ຂັນຫ້າທ່ຽງບໍ່? ບໍ່ທ່ຽງ. ຂັນຫ້າເປັນສຸກ ຫຼື ເປັນທຸກ? ກໍເປັນທຸກ. ບັງຄັບບັນຊາໄດ້ບໍ່? ບັງຄັບບັນຊາບໍ່ໄດ້. ນີ້ໄຕລັກຕ້ອງປາກົດ. ເມື່ອໄຕລັກປາກົດແລ້ວ ກໍເປັນປັດໄຈໃຫ້ຈະເລີນວິປັດສະນາຈົນບັນລຸເປັນພະອະລິຍະບຸກຄົນຊັ້ນໂສດາບັນເປັນຕົ້ນໄດ້ເນາະ. ແຕ່ບາງຄົນໄດ້ພິຈາລະນາທານ ເອີ້ນວ່າຈາຄານຸສະຕິ, ໄດ້ພິຈາລະນາເຖິງທານຂອງຕົວເອງເຮັດແລ້ວ, ທານເຮົາໄດ້ເຮັດດີແລ້ວເນາະ ນະ, ທ່າມກາງຄົນທີ່ຂີ້ຖີ່, ເຮົາເປັນຄົນບໍ່ຂີ້ຖີ່ເນາະ, ເຮົາສາມາດສະຫຼະໄດ້ພົ້ນເນາະ. ເມື່ອເຮົານຶກເຖິງທານຂອງເຮົາຢູ່ ໃຈມັນສະຫງົບລົງ. ເມື່ອໃຈສະຫງົບລົງ ນິວອນລະທຳມັນຫາຍ. ເມື່ອນິວອນລະທຳມັນຫາຍ ສະຕິປັນຍາມັນກໍເກີດຂຶ້ນ, ມີກຳລັງພິຈາລະນາເຫັນຕາມຄວາມເປັນຈິງໄດ້ໃນສັງຂາລະທຳທັງຫຼາຍວ່າບໍ່ທ່ຽງ ເປັນທຸກ ເປັນອະນັດຕາ, ມັນກໍສາມາດບັນລຸມັກຜົນນິບພານໄດ້. ສະນັ້ນເນາະ ການໃຫ້ທານຫັ້ນນະ ເຈດຕະນາທານເກີດຂຶ້ນພ້ອມກັບສຳປະຍຸດຕະທຳ ເປັນນາມະທຳ, ຕັ້ງອາໄສຫະທະຍະວັດຖຸເປັນຮູບປະທຳ, ຮູບ ແລະ ນາມອາໄສກັນແລະກັນເກີດຂຶ້ນແບບນີ້. ໃຫ້ທານຂອງວາງຈິດແບບໃດ? ການໃຫ້ທານມີຜົນໃຫຍ່ ມີອານິສົງໃຫຍ່ນີ້ ຄວນວາງຈິດແບບໃດເນາະ? ກໍຄືກຳຈັດຄວາມຂີ້ຖີ່ເນາະ. ແຕ່ການທີ່ຈະກຳຈັດຄວາມຂີ້ຖີ່ໄດ້ ເຮົາຕ້ອງຮູ້ຄຸນຂອງການໃຫ້ນັ້ນພ້ອມເດ້. ຮູ້ວ່າໃຫ້ແລ້ວມີຜົນ ມີອານິສົງແບບໃດ. ພະພຸດທະເຈົ້າເລີຍເວົ້າໄວ້ນະ ສັບປຸລິສະທານແມ່ນບໍ່? ໃຫ້ທານດ້ວຍຄວາມເຄົາລົບ, ດ້ວຍຄວາມອ່ອນນ້ອມ, ໃຫ້ດ້ວຍມືຂອງຕົນເອງ, ໃຫ້ທານແບບບໍ່ຖິ້ມ, ບໍ່ໃຫ້ຂອງຖິ້ມໆເສຍໆ ແລະ ຮູ້ເຫດຮູ້ຜົນແລ້ວໃຫ້ທານ, ເອີ້ນວ່າສັບປຸລິສະທານ. ເຮົາຕ້ອງຮູ້ເຫດຮູ້ຜົນຂອງມັນພ້ອມ. ເຖິງເຮົາຈະບໍ່ປາດຖະໜາມັນກໍຕາມ, ໄອ້ຜົນຂອງມັນ, ແຕ່ເຮົາຮູ້ວ່າໃຫ້ທານຈະເປັນປັດໄຈແກ່ສິ່ງນີ້ ແລະ ສິ່ງນີ້. ຜູ້ຮັບທານຂອງເຮົາມີຄຸນແບບນີ້ແບບນີ້, ທານເຮົາເຮັດດີແລ້ວເນາະ ແບບນີ້ແບບນັ້ນ, ເຮົາຕ້ອງໄດ້ພິຈາລະນາແບບນີ້ນະ. ໃນຂະນະນັ້ນຖາມວ່າຄວາມຂີ້ຖີ່ມັນເກີດຂຶ້ນບໍ່? ບໍ່. ສະແດງວ່າເຮົາກຳລັງກຳຈັດຄວາມຂີ້ຖີ່ເປັນຕົ້ນຢູ່. ເຖິງເຮົາຈະບໍ່ຮູ້ດອກວ່າເຮົາກຳລັງກຳຈັດຄວາມຂີ້ຖີ່ຕອນນັ້ນ, ເພາະເຮົາມຸ່ງເຖິງຜູ້ທີ່ເຮົາຈະສະຫຼະໃຫ້ມີຄຸນແບບໃດ. ສົມມຸດເຮົາພິຈາລະນາເຖິງຄຸນຂອງພະສົງ, ພະສົງມີຄຸນແບບນີ້ແບບນີ້ ແລ້ວໃຫ້ທານ. ຕອນນັ້ນເຮົາບໍ່ໄດ້ໄປພິຈາລະນາເຖິງຄວາມຂີ້ຖີ່, ແຕ່ຄວາມຂີ້ຖີ່ຊື່ວ່າຖືກກຳຈັດໂດຍອັດຕະໂນມັດ. ທຸກຄັ້ງທີ່ໃຈເປັນບຸນ, ຄວາມຂີ້ຖີ່ຫາຍແນ່ນອນ, ຖືກຊຳລະແນ່ນອນເນາະ. ແຕ່ວ່າກໍມີຄູບາອາຈານກໍມັກມາເວົ້ານັ້ນແຫຼະວ່າ ໃຫ້ທານນີ້ຄວນ ກຳຈັດຄວາມຂີ້ຖີ່ເດີ້. ທຸກຄັ້ງທີ່ໃຈເຈົ້າເກີດກຸສົນ ແລະ ຂີ້ຖີ່ມັນຫາຍແນ່ນອນ. ມີຄຳຖາມ ມີຜູ້ຊົງສິນເຕືອນເຮົາວ່າໃຫ້ລະວັງຢ່າໄປຫຼິ້ນກັບໄຟກັບນ້ຳ ໝາຍເຖິງຢ່າງໃດຄັບ? ອັນນີ້ກໍຕ້ອງໄປຖາມເຈົ້າຕົວນະ ຕ້ອງໄປຖາມເຈົ້າຕົວວ່າ ທ່ານຜູ້ຊົງສິນຮູບນັ້ນມີຄວາມປະສົງເອົາອະໄລ? ມີຄວາມປະສົງໄຟນ້ຳນັ້ນວ່າຢ່າງໃດ? ຈະໃຫ້ເຮົາໄປຕອບແທນທ່ານຜູ້ພູດນີ້ກໍຄົງຈະລຳບາກຢູ່ນະ ເພາະວ່າເຮົາໄມ່ຮູ້ຈຸດປະສົງຂອງຜູ້ທີ່ສື່ສານນັ້ນວ່າທ່ານມີຄວາມປະສົງອະໄລເນາະ. ອັນນີ້ກໍລອງໄປຖາມທ່ານຄືນອີກວ່າ ອາຈານໝາຍເຖິງອະໄລເນາະ? ໝາຍເຖິງອະໄລ? ນ້ຳ ແລະ ໄຟນັ້ນນະ ມັນສາມາດຕີຄວາມໝາຍໄດ້ຫຼາຍຄວາມໝາຍມາກນະ. ວາສະໜາ ຈຳປາບູລີ ຂໍນອບນ້ອມກາບນະມັດສະການຄ່ະພະອາຈານ ຂໍສອບຖາມຄ່ະ ການແຜ່ເມດຕາແບບໄຫນ ບົດໄຫນຄະ ທີ່ຈະໄດ້ອານິສົງແບບໄມ່ມີປະມານຄະ ດັ່ງທີ່ພະສຳມາສຳພຸດທະເຈົ້າຕັດໄວ້? ຄວາມຈິງແລ້ວການແຜ່ເມດຕານີ້ນະ ມັນຕ່າງຈາກການອຸທິດສ່ວນກຸສົນເນາະໂຍມເນາະ. ຄົນເຮົາໂດຍສ່ວນມາກເຂົ້າໃຈວ່າການແຜ່ເມດຕາກັບການອຸທິດສ່ວນກຸສົນເນີ້ຍເປັນອັນດຽວກັນ. ຄວາມຈິງແລ້ວຄົນລະຢ່າງກັນນະ. ແຜ່ເມດຕາໝາຍເຖິງການປາດຖະໜາຄວາມສຸກໃຫ້ເກີດຂຶ້ນແກ່ສັດອື່ນເນາະ, ໄມ່ວ່າຈະເກີດຂຶ້ນແກ່ຄົນທີ່ເຮົາຮັກ, ຄົນທີ່ເຮົາເຄົາລົບນັບຖື, ເກີດຂຶ້ນແກ່ລູກແກ່ເຕົ້າແກ່ອະໄລເຮົາຕ່າງໆນີ້ແຫຼະ. ການປາດຖະໜາດີແກ່ເຂົາ, ຫວັງຄວາມສຸກໃຫ້ເກີດຂຶ້ນແກ່ເຂົາ ຮຽກວ່າແຜ່ເມດຕາ. ສ່ວນການອຸທິດສ່ວນກຸສົນ ກໍຄືເຮົາທຳກຸສົນຢ່າງໃດຢ່າງໜຶ່ງມາແລ້ວ ມັນກໍມາເປັ່ງວາຈາວ່າ ຂ້າພະເຈົ້າຂໍອຸທິດສ່ວນກຸສົນໃຫ້ກັບຄົນນີ້ຄົນນັ້ນ ມີຍາດຕິໂກໂຫຕິກາຂອງເຮົາເປັນຕົ້ນນັ້ນ ຢ່າງນີ້ຮຽກວ່າອຸທິດສ່ວນກຸສົນ. ຈະບົດໄຫນກໍໄດ້ໝົດໂຍມ, ຂໍແຄ່ສື່ໄດ້ວ່າເຮົາອຸທິດສ່ວນກຸສົນໃຫ້ເຂົາ, ເຮົາກໍໄດ້ບຸນໃນຂໍ້ສ່ວນອຸທິດແລ້ວ. ແຕ່ການແຜ່ເມດຕາເນີ້ຍ ທີ່ຈະມີຜົນມາກ ມີອານິສົງມາກ ກໍໝາຍເຖິງເມດຕາທີ່ເກີດຂຶ້ນຈົນເປັນອັບປະນາໂຍມ. ອັບປະນາກໍຄືຊານ. ຈະເລີນເມດຕາປາດຖະໜາຄວາມສຸກໃຫ້ເກີດຂຶ້ນແກ່ຄົນອື່ນເນີ້ຍ ຈົນໃຈສະຫງົບ ຈົນຊານະຈິດເກີດຂຶ້ນ. ເມື່ອຊານະຈິດເກີດຂຶ້ນ ກໍສາມາດແຜ່ໄປໂດຍໄມ່ມີປະມານ, ໄມ່ວ່າຈະເປັນທິດເໜືອ ທິດໃຕ້ ຕາເວັນອອກ ຕາເວັນຕົກ ທິດເບື້ອງສູງ ທິດເບື້ອງຕ່ຳ ກໍສາມາດແຜ່ໄປໄດ້ໝົດນະ. ອານິສົງກໍຄື ອານິສົງສູງສຸດກໍຄືເມດຕາທີ່ປະກອບດ້ວຍຊານນະ. ແຕ່ວ່າເມດຕາໂດຍທົ່ວໄປ ຫາກເຮົາແຜ່ເມດຕາໃຫ້ບຸກຄົນໃດບຸກຄົນໜຶ່ງກໍຕາມ, ກຸສົນມັນກໍເກີດຂຶ້ນຢູ່ແລ້ວ. ທຸກໆຄັ້ງທີ່ມີເມດຕາມັນກໍເກີດຂຶ້ນຢູ່ແລ້ວ. ແຕ່ເມດຕາທີ່ມີຜົນໃຫຍ່ ມີອານິສົງໃຫຍ່ ກໍຄືເມດຕາທີ່ເປັນໄປກັບຊານ ອັບປະນານະ, ຄືຈະເລີນເມດຕາຈົນໄດ້ຊານນັ້ນເອງ. ເມື່ອຈະເລີນເມດຕາຈົນໄດ້ຊານແລ້ວ ມັນກໍຈະໄມ່ມີປະມານ, ສາມາດແຜ່ໄປໃນທາງທິດໄຫນກໍໄດ້ເນາະ. ຄຳໄກແກ້ວ ນ້ອມນະມັດສະການອາຈານ, ຂໍອະນຸຍາດຖາມແດ່ ການມົນພະສົງມາຕັກບາດຖວາຍສັງຄະທານຢູ່ເຮືອນ ແລະ ການນິມົນພະສົງມາສັນເຂົ້າເພນຢູ່ເຮືອນຄືກັນ, ສອງຢ່າງນີ້ ການໄດ້ບຸນແຕກຕ່າງກັນບໍ່ຂະນ້ອຍ? ຂໍໃຫ້ອາຈານຊ່ວຍອະທິບາຍແດ່. ຍາດໂຍມຕ້ອງຈຳແນກແບບນີ້ວ່າ ສັງຄະທານນັ້ນນະ ກັບການບໍລິໂພກອາຫານ ກັບການຕັກບາດເປັນຕົ້ນນີ້ນະ ໃຫ້ຈຳແນກໃຫ້ເຂົ້າໃຈກ່ອນເນາະ. ຄຳວ່າສັງຄະທານແປວ່າຫຍັງກ່ອນ? ສັງຄະແປວ່າໝູ່ພະພິກຂຸ ຫຼື ສົງ. ທານແປວ່າການໃຫ້, ການໃຫ້ທານທີ່ບໍ່ໄດ້ເຈາະຈົງອົງໃດອົງໜຶ່ງ, ໃຫ້ສາທາລະນະແກ່ພະສົງຖ້ວນທົ່ວທຸກອົງ ເອີ້ນວ່າສັງຄະທານເນາະ. ເຈົ້າໃຫ້ເຂົ້າໃຫ້ນ້ຳກໍເອີ້ນວ່າສັງຄະທານ, ໃຫ້ຈີວອນແກ່ສົງກໍເອີ້ນວ່າສັງຄະທານ, ຕັກບາດຢາດນ້ຳຖວາຍແກ່ສົງກໍເອີ້ນວ່າສັງຄະທານທັງໝົດເນາະ. ເຈົ້າຈະນິມົນມາສັນເພນ, ນິມົນມາຕັກບາດ ເອີ້ນວ່າສັງຄະທານຄືກັນ ຫາກເຈົ້າຖວາຍແກ່ສົງ. ການຖວາຍທານແກ່ສົງນັ້ນແຫຼະເອີ້ນວ່າສັງຄະທານ. ຈົ້າຈະຕັກບາດຫຼືບໍ່ຕັກບາດ ກໍເອີ້ນວ່າສັງຄະທານ. ບາງຄົນກໍນິຍົມ ອ້າວ ຕັກບາດ ປ່ອນບາດແດ່. ບາງຄົນກໍນິຍົມນິມົນໄປສັນເພນເລີຍ ເອົາອາຫານມາຕັ້ງເທິງໂຕະຖວາຍເລີຍ. ຈະເຮັດວິທີການໃດໆກໍຕາມແຕ່ ຫາກຖວາຍສົງເອີ້ນວ່າສັງຄະທານທັງໝົດ. ຖວາຍຕອນເຊົ້າ ຖວາຍຕອນສວຍກໍຕາມ, ຕັກບາດຫຼືບໍ່ຕັກບາດກໍຕາມ ເອີ້ນວ່າສັງຄະທານທັງໝົດ. ດຽວນີ້ພວກເຮົາຕິດຮູບແບບ, ຕິດຮູບແບບວ່າເຮົາຕ້ອງມີການຕັກບາດເດ້ ຈັ່ງເປັນສັງຄະທານ. ຄວາມຈິງແລ້ວບໍ່ແມ່ນເນາະ. ຕັກບາດກໍຕາມຕ່າງຫາກ ໃຫ້ເຈົ້າໃຫ້ເຈາະຈົງບຸກຄົນ ກໍບໍ່ເອີ້ນວ່າສັງຄະທານ. ນິມົນມາສັນເພນກໍຕາມ ຫາກເຈົ້າເຈາະຈົງບຸກຄົນ ກໍບໍ່ເອີ້ນວ່າສັງຄະທານ. ເຈົ້ານິມົນມາຕອນເຊົ້າກໍຕາມ ຕອນສວຍກໍຕາມ, ນິມົນມາແລ້ວ ຖວາຍເຂົ້າຂອງຢ່າງໃດຢ່າງໜຶ່ງ ຢ່າງໜຶ່ງ ເຈາະຈົງເພິ່ນ ເຈາະຈົງພະສົງ ເອີ້ນວ່າສັງຄະທານ. ສັງຄະທານບໍ່ແມ່ນຕັກບາດ, ສັງຄະທານບໍ່ແມ່ນຖວາຍເພນ. ສັງຄະທານຄືມອບເຂົ້າຂອງຢ່າງໃດຢ່າງໜຶ່ງແກ່ສົງ. ຖາມວ່າເຈົ້າໄປຕັກບາດນະ ຖວາຍແກ່ສົງບໍ່? ຄັນຖວາຍແກ່ສົງເປັນສັງຄະທານ. ເຈົ້າຖວາຍເຝີ ຖວາຍແກ່ສົງບໍ່? ຖວາຍແກ່ສົງເປັນສັງຄະທານ. ເຈົ້າຖວາຍຈີວອນ ຖວາຍແກ່ສົງບໍ່? ຖວາຍແກ່ສົງເປັນສັງຄະທານ. ໃຈເຈົ້າຕ້ອງນ້ອມຫາພະສົງອີ່ຫຼີ ໂດຍບໍ່ໄດ້ໄປຍຶດຢູ່ໃນຄູບາອາຈານອົງໃດອົງໜຶ່ງ. ຫາກເຈົ້ານ້ອມໃຈໄດ້ແບບນັ້ນ ເອີ້ນວ່າສັງຄະທານແລ້ວເນາະ. ສະນັ້ນເນາະ ຄຳແກ້ວ ໄກ່ແກ້ວເນາະ, ຄຳໄກ່ແກ້ວ ຫຼື ໄຂ່ແກ້ວກໍບໍ່ຈັກນີ້. ທ່ານຈະນິມົນມາຖວາຍສັງຄະທານເພນກໍຕາມ, ສັງຄະທານຕັກບາດກໍຕາມ, ອັນດຽວກັນ, ບໍ່ໄດ້ແຕກຕ່າງກັນ, ເພາະສັງຄະທານກໍຄືຖວາຍແກ່ສົງນະ. ຢ່າຕິດຮູບແບບຫຼາຍເດີເຮົາເດີ. ເຮົາສະດວກແບບໃດເຮົາກໍເຮັດແບບນັ້ນ. ສະດວກຕັກບາດເຮົາກໍຕັກບາດ. ໂອ້ຍ ເພິ່ນມາສວຍແລ້ວ, ຄັນຍັງຖ້າກັນຕັກບາດຢູ່ກໍຄືຊິບໍ່ແລ້ວທັນດອກ, ເພິ່ນຊິບໍ່ທັນສັນຊ້ຳແຫຼະ, ຊິໝົດເວລາກ່ອນ, ເຮົາກະບໍ່ຕັກບາດກໍໄດ້, ກໍຖວາຍ ຍົກໄປຖວາຍເພິ່ນເລີຍກໍໄດ້. ຈັບຈົກອອກຈາກຕິບເຂົ້າເທື່ອລະຄຳ ເທື່ອລະຄຳ ໄປຖວາຍ ໄປໃສ່ບາດ ກັບຖວາຍເປັນຕິບ ກໍອັນດຽວກັນນັ້ນແຫຼະ, ມັນບໍ່ໄດ້ແຕກຕ່າງຫຍັງກັນເນາະ. ຂໍໃຫ້ເຂົ້າໃຈນຳກັນແບບນີ້. ຮັດ ໄຊຍະສອນ ສາທຸ ສາທຸ ສາທຸ. ນ້ອມກາບນະມັດສະການພະອາຈານແຊມ. ຂ້ານ້ອຍຟັງຈາກແຂວງອັດຕະປື ສາທຸຂ້ານ້ອຍ. ຈະເລີນພອນເດີ ອະນຸໂມທະນາບຸນນຳແມ່ອອກ ຍາດຕິທຳທາງອັດຕະປື ຂໍໃຫ້ມີຄວາມສຸກຄວາມຈະເລີນເດີ. ຟ້າໃສ ຂໍກາບນຳ ສາທຸ ສາທຸ ຈະເລີນພອນ. ສົມບັດ ພົນເສນ ກາບສາທຸຄັບ ຈະເລີນພອນເດີ. ໂຍມແມ່ອອກບົວວັນເສີມມາ ຍາດຕິທຳປາກຫຼາຍເນາະ. ນ້ອມກາບນະມັດສະການພະອາຈານ ຂ້ານ້ອຍຂໍໂອກາດຖາມຂໍ້ໜຶ່ງວ່າ ທ່ານອະນາຖະຄະຫະບໍດີ ກ່ອນເພິ່ນຕາຍແມ່ນທ່ານພະສາລີບຸດ ແລະ ທ່ານພະອານົນບໍ ໄປສະແດງທຳໃຫ້ເພິ່ນຟັງ ແລະ ຫຼັງຈາກເພິ່ນຕາຍແລ້ວໄດ້ໄປເກີດເປັນເທວະດາຊັ້ນໃດ? ຄຳຖາມຂໍ້ສອງ ຂ້ານ້ອຍເຄີຍໄດ້ຟັງມາວ່າ ຟັງທຳກ່ອນຕາຍແລ້ວລະສັງໂຍດຫ້າໄດ້ ແລະ ທ່ານອະນາຖະບິນດິກະເສດຖີລະສັງໂຍດຫ້າໄດ້ບໍ? ພະພຸດທະເຈົ້າເຄີຍຕັດໄວ້ບໍເລື່ອງເພິ່ນ? ຂໍໃຫ້ພະອາຈານຊ່ວຍອະທິບາຍໃຫ້ຂ້ານ້ອຍຮູ້ດ້ວຍ. ອາຈານກໍອ່ານດົນເຕີບແລ້ວເນາະ ເລື່ອງຂອງທ່ານອະນາຖະບິນດິກະເສດຖີນີ້ ກໍຈື່ຄ່າວໆ ເພິ່ນໄປເກີດເປັນຍັກໄປເດີ ເປັນເທວະດານັບໜຶ່ງໃນໝູ່ຍັກເນາະ ກະບໍ່ໄດ້ລະສັງໂຍດຫ້າໄດ້ເດ້ ເພິ່ນໄປຟັງທຳກ່ອນຕາຍ ເພິ່ນຟັງທຳກ່ອນຕາຍ ພະສາລີບຸດ ພະອານົນນັ້ນແຫຼະເຂົ້າໄປສະແດງທຳໃຫ້ຟັງ ແຕ່ວ່າເພິ່ນກະບໍ່ສາມາດລະສັງໂຍດຫ້າໄດ້ ກະໄດ້ແຕ່ໂສດາບັນນັ້ນແຫຼະ ໄປເກີດເປັນເທວະດາເນາະ. ກະຕອບໃຫ້ຟັງແບບນີ້ເດີວ່າ ເພິ່ນບໍ່ໄດ້ລະສັງໂຍດຫ້າໄດ້ ລະສັງໂຍດສາມ ກໍຄື ສັກກາຍະທິດຖິ ວິຈິກິດສາ ແລະ ສີລັບພັດຕະປະລາມາດ. ແຕ່ສັງໂຍດອີກສອງຢ່າງ ຄື ອິດສາ ແລະ ມັດສະລິຍະ ກໍຖືກລະແລ້ວ ໂດຍບໍ່ໄດ້ວ່າມາໃນພະສູດທີ່ເວົ້າເລື່ອງຂອງສັງໂຍດ 10. ຄວາມອິດສາ ແລະ ຄວາມຂີ້ຖີ່ຖືກລະໄດ້ແລ້ວໂດຍອັດຕະໂນມັດຕັ້ງແຕ່ໂສດາປັດຕິມັກແລ້ວ. ມີອີ່ຫຍັງຢູ່ບໍ່ເນາະ? ຕອບແມ່ອອກບົວວັນ ບໍ່ຮູ້ວ່າເພິ່ນເຂົ້າໃຈບໍ່ ທີ່ອາຈານຕອບໄປ. ໜ້າຈະພໍເຂົ້າໃຈເນາະ ແມ່ອອກບົວວັນເນາະ. ຄຳຖາມຫາຍເດ້ນີ້ ຂໍອະໄພເດີ ຄຳຖາມຫາຍ. ແມ່ອອກບົວວັນໜ້າຈະພໍເຂົ້າໃຈເນາະ. ນາຖະບິນດິກາເສດຖີ ໜ້າຈະໄປເກີດໃນເທວະດານັບເນືອງໃນໝູ່ຍັກ ແລ້ວກະບໍ່ສາມາດລະສັງໂຍດເບື້ອງຕ່ຳຫ້າໄດ້, ລະໄດ້ຕັ້ງແຕ່ສັງໂຍດສາມ ຄື ສັກກາຍະທິດຖິ ວິຈິກິດສາ ສີລະພັດຕະປະລາມາດ. ມີຄຳຖາມຕໍ່ໄປບໍ່? ນ້ອຍຖາວອນ ຄັນຄຳຖາມໃດອາຈານບໍ່ເຫັນກໍຕ້ອງຂໍອະໄພເດີ ເພາະວ່າມັນເລື່ອນ. ຂ້ານ້ອຍຂໍອະນຸໂມທະນາບຸນນຳພະອາຈານແຊມເດີ ທີ່ມີຄວາມພາກພຽນບອກສອນເຜີຍແຜ່ທຳມະຂອງພະພຸດທະເຈົ້າທຸກມື້ບໍ່ໄດ້ຂາດ. ຈະເລີນພອນ ສາທຸ ອະນຸໂມທະນາບຸນນຳ ຂໍໃຫ້ມີຄວາມສຸກເດີ. ກິນນາລີເນາະ. ຂ້ານ້ອຍຂໍໂອກາດຖາມພະອາຈານ. ຂ້ານ້ອຍ ບຸນກັບກຸສົນນີ້ຄວາມໝາຍອັນດຽວກັນບໍ່ຂ້ານ້ອຍ? ຂໍຄວາມກະຈ່າງແຈ້ງແດ່ຂ້ານ້ອຍ. ເພິ່ນຖາມວ່າບຸນກັບກຸສົນອັນດຽວກັນຫຼືຕ່າງກັນ? ຄັນຜູ້ໃດເຄີຍຕິດຕາມທີ່ອາຈານໄດ້ເທດໄປແຕ່ລະເທື່ອແຕ່ລະເທື່ອນັ້ນ ກໍຄົງຈະພໍເຂົ້າໃຈໄດ້ຫຼາຍເຕີບແລ້ວເນາະ. ແຕ່ເມື່ອຖາມມາໃໝ່ກໍຈະຕອບໃຫ້ໃໝ່. ບຸນກັບກຸສົນນີ້ຕ່າງກັນແຕ່ຊື່. ບຸນນີ້ມາຈາກພາສາບາລີວ່າປຸນຍະ. ປຸນຍະແປວ່າທຳມະຊາດທີ່ຊຳລະ. ຊຳລະຫຍັງ? ຊຳລະຄວາມໂລບ ຄວາມໂກດ ຄວາມຫຼົງໃນໃຈ. ຊຳລະກິເລດໃນໃຈ ເອີ້ນວ່າບຸນເນາະ. ກຸສົນນີ້ລະ? ກຸສົນແປວ່າທຳມະຊາດທີ່ກຳຈັດ. ກຳຈັດແບບໃດລະ? ກຳຈັດຄວາມໂລບ ຄວາມໂກດ ຄວາມຫຼົງ, ກຳຈັດກິເລດໃນໃຈນັ້ນເອງນະ. ບາງຄົນອາດຈະໄປແປວ່າ ກຸສົນແປວ່າສະຫຼາດ. ກຸສົນນີ້ແປວ່າສະຫຼາດໄດ້, ແຕ່ບໍ່ໄດ້ໝາຍຄວາມວ່າບຸນລະບໍ່ສະຫຼາດ, ກຸສົນລະສະຫຼາດ, ບໍ່ແມ່ນຈັ່ງຊັ້ນເນາະ. ອາຈານເລີຍມັກຍົກພະສູດຂຶ້ນມາເວົ້າໃຫ້ຟັງ ທີ່ພະພຸດທະເຈົ້າສອນເອົາໄວ້. ປຸນຍະເມວະໂສ ສິກເຂຍະ ອາຍະຕະຄັງ ສຸຂຸດທະລະຍັງ ທານັນຈະ ສະມະຈະລິຍັນຈະ ເມດຕາຈິດຕັນຈະ ພາວະເຍ ເອເຕ ທຳເມ ພາວະຢິດຕະວາ ຕະໂຍ ສຸຂະສະມຸດທະເຍ ອະພະຍາປັດຊັງ ສຸຂັງໂລກັງ ປັນດິໂຕ ອຸປະປັດຊະຕິ. ແປເປັນພາສາລາວວ່າ ບຸກຄົນຜູ້ມີຄວາມປາດຖະໜາຄວາມສຸກອັນຍິ່ງໆຂຶ້ນໄປ ຄວນສຶກສາໃນບຸນ ຄື ທານ, ສັນຍະມະ ນະ ຄວາມປະພຶດສະໝ່ຳສະເໝີ ແລະ ເມດຕາ. ບຸກຄົນໃດກໍຕາມຈະເລີນທຳສາມປະການອັນເປັນເຫດແຫ່ງຄວາມສຸກນີ້ແລ້ວ, ລະໂລກນີ້ໄປແລ້ວ ຍ່ອມເຂົ້າເຖິງໂລກອັນບໍ່ມີທີ່ບຽດບຽນເປັນສຸກ. ເຫັນບໍ່? ພະພຸດທະເຈົ້າບອກວ່າຄວນສຶກສາໃນບຸນ ຄືຫຍັງແດ່ລະ? ທານ, ສະມະຈະລິຍາ ຄວາມປະພຶດສະໝ່ຳສະເໝີຄືສີນ, ເມດຕາຈິດຄືການຈະເລີນພາວະນາ. ສະນັ້ນ ທານ, ສີນ, ພາວະນາກໍຄືບຸນ. ທານ, ສີນ, ພາວະນາກໍຄືກຸສົນ. ບໍ່ແມ່ນວ່າ ໂອ້ຍ ທານລະບໍ່ມີປັນຍາປະກອບເດ້. ພາວະນາຈະມີປັນຍາປະກອບເດ້ ກໍບໍ່ແມ່ນເນາະ. ເພິ່ນເອີ້ນອັນດຽວກັນເລີຍ. ເພິ່ນຢາກເອີ້ນທາ ເພິ່ນຢາກເອີ້ນກຸສົນ ເພິ່ນກໍເອີ້ນກຸສົນ, ເພິ່ນຢາກເອີ້ນບຸນ ເພິ່ນກໍເອີ້ນບຸນ. ຄົນຟັງເພິ່ນຈະເຂົ້າໃຈໃນບໍລິບົດໃດ ເພິ່ນກໍເວົ້າແບບນັ້ນ. ຫາກຄົນຟັງເຂົ້າໃຈເພິ່ນວ່າເລື່ອງບຸນ ເພິ່ນກໍຈະກ່າວຄຳວ່າບຸນ. ຫາກຄົນຟັງຈະຟັງເພິ່ນເຂົ້າໃຈວ່າກຸສົນ ເພິ່ນກໍຈະກ່າວກຸສົນ. ບາງບ່ອນບາງພະສູດເພິ່ນກ່າວວ່າກັນລະຍານະທຳ ແບບນີ້ກໍມີເນາະ. ບໍ່ເອີ້ນວ່າບຸນ ບໍ່ເອີ້ນວ່າບາບຊ້ຳ ເອີ້ນວ່າກັນລະຍານະທຳຊ້ຳ ແບບນີ້. ສະນັ້ນຂໍໃຫ້ເຂົ້າໃຈເດີ ແບບນີ້ເດີວ່າ ບຸນກັບກຸສົນນີ້ນະ ອັນດຽວກັນ ບໍ່ໄດ້ຕ່າງກັນ ຕ່າງກັນແຕ່ຊື່ເທົ່ານັ້ນເອງ. ຈະເອີ້ນບຸນກໍໄດ້ ເອີ້ນກຸສົນກໍໄດ້. ສ່ວນມີຄູບາອາຈານບາງຮູບບາງອົງອາດຈະອະທິບາຍສັບ ອັນນັ້ນກໍເລື່ອງຂອງເພິ່ນ ແຕ່ວ່າຄວາມເປັນຈິງກໍຄືບຸນ ແລະ ບາບ ຂໍອະໄພ ບຸນ ແລະ ກຸສົນອັນດຽວກັນ. ຕາທຶມ ລໍວັນໄຊ ອາຈານ ນະມັດສະການພະອາຈານ ຂ້ານ້ອຍຂໍຖາມ ແມ່ຊີລາສິນແລ້ວໄປທ່ຽວ ລະກັບມາວັດຖືສິນຄືເກົ່າ ທີ່ເປັນຂ່າວດັງຢູ່ຕ່າງປະເທດແບບນີ້ ສົມຄວນຢູ່ບໍ່ຂ້ານ້ອຍ? ລາສິນແລ້ວໄປທ່ຽວ ລະກັບມາບວດຄືເກົ່າ. ດຽວນີ້ເຮົາສັບສົນ ດຽວນີ້ນະ ເຮົາຄິດວ່າແມ່ຊີຕ້ອງບວດ ເຮົາກໍເຂົ້າໃຈແບບນີ້ມາດົນ ຄູບາອາຈານເພິ່ນກໍພາເຮັດມາດົນ ກໍເລີຍເຂົ້າໃຈວ່າແມ່ຊີນີ້ຕ້ອງບວດ. ແຕ່ຄວາມຈິງແລ້ວນີ້ ການບວດຂອງແມ່ຊີນີ້ບໍ່ມີເນາະ ການບວດບໍ່ມີ. ແຕ່ຢາກເຮັດໃຫ້ເໝືອນນັກບວດ ເພິ່ນກໍເລີຍມີການຖືເພດເປັນບັນພະຊິດ ໂດຍການໂກນຜົມແດ່ ບາງຄົນກໍບໍ່ໂກນຜົມແດ່ ເປັນລືສີສີໄພໄປແດ່. ແຕ່ຢາກຈະໃຫ້ມັນເຂົ້າກັບພຸດທະສາສະໜາ ກໍເລີຍແຖຜົມຊະ ໃຫ້ມັນຄືກັບນັກບວດພຸດ. ອອກຈາກເຮືອນຄືກັນ ກໍໄປຂໍໃຫ້ຄູບາອາຈານນີ້ໃຫ້ສິນ. ແຕ່ຄວາມຈິງແລ້ວນີ້ ໃນພຸດທະສາສະໜານີ້ບໍ່ມີສອນເລື່ອງຂອງການບວດຊີ ບໍ່ມີສອນເລື່ອງຂອງການບວດພໍ່ຂາວແມ່ຂາວເນາະ. ແຕ່ສາມາດເຮັດໄດ້ບໍ່? ໄດ້ ຊິເປັນຫຍັງເນາະ. ຕ້ອງມີອຸປັດຊາອາຈານບໍ່? ບໍ່ມີກໍໄດ້. ເຈົ້າແຖຜົມອອກມາ ເຈົ້າກໍໄປສະມາທານສິນແປດ ຢູ່ແບບບັນພະຊິດນັກບວດໄດ້ເລີຍ. ຕ່າງກໍແຕ່ວ່າກົດໝາຍຄຸ້ມຄອງ ເຂົາອາດຈະຕ້ອງບັງຄັບໃຫ້ເຈົ້າຕ້ອງໄປຖືອຸປັດຊາອາຈານ ໃຫ້ມີໃບສຸດທິ ໃຫ້ມີສຳມະໂນຄົວ. ອັນນັ້ນເປັນເລື່ອງຂອງກົດໝາຍ ກົດໝາຍເຂົາດູແລຢູ່. ສະນັ້ນ ຫາກວ່າບໍ່ມີການບວດແບບນີ້ ເຂົາຢາກລາສິນ ເຂົາກໍລາສິນ ເຂົາກໍໄປຖືສິນຫ້າ ແລ້ວກໍໄປທ່ຽວ. ເຂົາຢາກຮັກສາສິນແປດຄືນ ເຂົາກໍກັບມາ ເໝືອນກັບຍາດໂຍມໄປຮັກສາສິນອຸໂບສົດ. ເອົາ ຂ້ອຍຢາກຮັກສາ 10 ມື້ ຂ້ອຍກໍຮັກສາ 10 ມື້. ຂ້ອຍເລີຍ 10 ມື້ໄປແລ້ວ ຂ້ອຍຢາກຮັກສາສິນຫ້າ ຂ້ອຍກໍກັບມາຮັກສາສິນຫ້າ. ມັນກໍບໍ່ໄດ້ຜິດອີ່ຫຍັງຫັ້ນນະ. ຕ່າງກໍແຕ່ວ່າບໍລິບົດຂອງຄວາມເປັນຢູ່ຂອງຄົນໃນສັງຄົມປັດຈຸບັນນີ້ ເຂົ້າໃຈວ່າຄົນທີ່ສະຫຼະເຮືອນອອກໄປບວດເປັນແມ່ຊີແລ້ວ ຕ້ອງຖືສິນແປດຕະຫຼອດ ຫ້າມກັບມາຖືສິນຫ້າ ອີ່ຫຍັງຈັ່ງຊີ້. ກໍເລີຍມີຄວາມເຂົ້າໃຈແບບນີ້ວ່າ ເມື່ອເຮັດແບບນີ້ນີ້ນະ ມັນບໍ່ເໝາະບໍ່ສົມບໍ່ຄວນ. ອັນນີ້ເປັນຄວາມເຂົ້າໃຈຂອງຄົນທີ່ມີທັດສະນະຄະຕິແບບນັ້ນ. ແຕ່ເວົ້າຕາມຄວາມເປັນຈິງ ຕອນເຂົາມີສິນຫ້າ ເຂົາກໍມີສິນຫ້າ, ຕອນເຂົາມີສິນແປດ ເຂົາກໍມີສິນແປດເນາະ. ມັນອາດຈະບໍ່ເໝາະໜ້ອຍໜຶ່ງ ກໍຄືວ່າເມື່ອຕົວເອງປະຕິຍານຕົວເອງວ່າອອກມາເປັນນັກບວດແລ້ວ ເປັນຫຍັງຄືຕ້ອງໄປທ່ຽວຫຼິ້ນເໝືອນກັບຄະລືຫັດທົ່ວໄປ? ຄັນເຮົາເບິ່ງບໍລິບົດຕາມຄວາມເປັນຈິງນະ ແມ້ແຕ່ພະສົງອົງຄະເຈົ້າກໍເຮັດ ແມ່ນບໍ່? ພະສົງອົງຄະເຈົ້າອາດຈະນີ້ແຫຼະ ນຸ່ງເຄື່ອງພະນີ້ແຫຼະ ໃສ່ຊຸດພະນີ້ແຫຼະ ກໍໄປທ່ຽວຕາມສະຖານທີ່ຕ່າງໆ ກໍມີ ແມ່ນບໍ່? ແຕ່ກໍບໍ່ຖືກເບິ່ງວ່າບໍ່ດີເໝືອນກັບຍາດໂຍມ ເພາະຍາດໂຍມນັ້ນນະ ເຂົາໃສ່ຊຸດຍາດໂຍມໄປໄດ້ ເຂົາບໍ່ມີສິນຂໍ້ກຳກັບເລື່ອງຂອງໃສ່ເສື້ອຜ້າ. ແຕ່ພະສົງເຂົາເຈົ້ານີ້ນະ ມີເລື່ອງເວົ້າກ່ຽວກັບການໃສ່ຊຸດພ້ອມ. ຫາກພະໃສ່ຊຸດເໝືອນຄາລະວາດຍາດໂຍມເປັນອາບັດທຸກກົດ ເພິ່ນກໍເລີຍໃສ່ບໍ່ໄດ້. ເພິ່ນກໍເລີຍອາໄສນີ້ ໃສ່ເສື້ອຜ້າແລ້ວກໍໄປທ່ຽວພູເຂົານີ້ພູເຂົານັ້ນ ທ່ຽວບ່ອນນີ້ບ່ອນນັ້ນໄປໄດ້. ແຕ່ວ່າເໝາະບໍ່ລະ? ມັນກໍບໍ່ເໝາະຫັ້ນແຫຼ້ວ ຄັນເວົ້າຕາມຄວາມເປັນຈິງເນາະ. ຄັນຊັ້ນເດີ ເຮົາຈະໄປໂຟກັສທີ່ວ່າເພິ່ນໄປທ່ຽວແລ້ວເພິ່ນກັບມາ ໃຫ້ໂຟກັສທີ່ວ່າຮັກສາສິນແບບໃດ? ເພິ່ນຮັກສາສິນອີ່ຫຍັງ? ບາງເທື່ອແມ່ຊີນີ້ນະ ບໍ່ໄປທ່ຽວດອກ ແຕ່ຮັກສາສິນບໍ່ໄດ້ກໍມີຫຼາຍ ແມ່ນບໍ່? ດຽວກໍຕົວະກັນຢູ່ຫັ້ນແຫຼະ ຊິມີຄວາມເປັນຊີຫຍັງ? ແມ່ນຫຼືບໍ່ແມ່ນລະ? ດຽວກໍຕົວະກັນ ດຽວກໍເວົ້າພື້ນກັນ ຈົ່ມຄວນກັນ. ບາງເທື່ອກໍກິນເຂົ້າແລງແກງຮ້ອນໄປ ແລ້ວສິນຊິມີຢູ່ໃສແມ່ຊີຫັ້ນ? ເອົາແລ້ວ ເຈົ້າວ່າເຈົ້າບໍ່ໄດ້ອອກໄປທ່ຽວຄືເຂົາ ແຕ່ເຈົ້າກໍບໍ່ຊື່ວ່າມີສິນ ແມ່ນບໍ່ລະ? ຄັນເຮົາພິຈາລະນາໃຫ້ເລິກເຊິ່ງໄປກວ່າຫັ້ນ ກໍອາດຈະບໍ່ໄດ້ໄປເພັ່ງໂທດເຂົາເຈົ້າເກີນໄປເນາະ. ລຸງທິບ ຂໍອະນຸຍາດເນາະ ຂໍອະນຸຍາດຖ າມທ່ານອາຈານແຊມວ່າ ການເດີນຟັງທຳ ຫຼື ທຳງານບ້ານໄປຟັງທຳໄປ ເປັນກິລິຍາທີ່ຄວນໄໝເຈົ້າຄະ? ອັນນີ້ກໍຕອບໂຍມແບບນີ້ນະ, ຖ້າຫາກໃນກໍລະນີທີ່ເຮົາໄປນັ່ງຟັງທຳຕໍ່ໜ້າຄູບາອາຈານນີ້ນະ, ເຮົາກໍຄວນຢູ່ໃນອາການສະຫງົບ ເຄົາລົບໃນຜູ້ກ່າວທຳ. ແຕ່ໄມ່ໄດ້ໝາຍຄວາມວ່າຢືນຟັງທຳໄມ່ໄດ້ນະ. ຢືນຟັງກໍໄດ້, ເດີນຟັງກໍໄດ້, ນັ່ງຟັງກໍໄດ້, ຂໍໃຫ້ໃສ່ໃຈໃນທຳກໍແລ້ວກັນ. ແຕ່ຖ້າຫາກມີຄົນກ່າວທຳຢູ່ຕໍ່ໜ້າເຮົາເລີຍເນີ້ຍ, ເຮົາຄວນທີ່ຈະຢູ່ໃນອາການສະຫງົບ ແລ້ວຕັ້ງໃຈຟັງ, ງຽງໂສດລົງຟັງດ້ວຍຄວາມເຄົາລົບ. ແຕ່ເມື່ອນັ່ງຟັງໄປນັ່ງຟັງມາ ມັນງ່ວງຂຶ້ນມາ, ຖ້ານັ່ງຟັງຕໍ່ໄປມັນກໍຈະຫຼັບ, ມັນກໍຈະໄມ່ໄດ້ອັດໄມ່ໄດ້ທຳເລີຍ. ສູ້ລຸກຂຶ້ນໄປເດີນດີກວ່າ. ເດີນແລ້ວກໍສົ່ງຈິດໄປຟັງກະແສທຳ ຫຼື ຢືນຂຶ້ນດີກວ່າ. ຢ່າງນີ້ກໍໄມ່ໄດ້ມີໂທດອະໄລໂຍມນະ. ເຖິງນັ່ງຟັງທຳຢ່າງດີເລີຍ, ໄມ່ປາກໄມ່ພູດໄມ່ຈາອະໄລເລີຍແຫຼະ, ໄມ່ສົ່ງສຽງອະໄລເລີຍ, ແຕ່ວ່າໃຈຕຳໜິຜູ້ຟັງຢູ່, ຕຳໜິເລື່ອງທີ່ທ່ານກ່າວຢູ່, ມັນກໍໄມ່ໄດ້ບຸນໂຍມ. ຕອນນັ້ນນະ ໃຈມັນໄມ່ດີ. ສະນັ້ນເນາະ, ຖ້າຫາກເປັນໄປໄດ້, ຫາກນັ່ງຟັງທຳໄດ້ເປັນການດີ, ໂດຍສະເພາະນັ່ງຢູ່ຕໍ່ໜ້າຜູ້ຟັງ, ຄວນນັ່ງຟັງທຳດ້ວຍດີ ຫຼື ຢືນກໍຢືນຟັງທຳດ້ວຍດີນະ, ໄມ່ຄວນເດີນໄປເດີນມາ, ຈະທຳໃຫ້ຜູ້ກ່າວທຳເສຍສະມາທິນະ. ແຕ່ຖ້າຫາກວ່າ ຖ້າຫາກເຮົາໄມ່ລຸກໄປຢືນແລ້ວມັນງ່ວງອະ, ກໍໄມ່ລຸກໄປເດີນແລ້ວມັນງ່ວງອະ, ກໍລຸກຂຶ້ນໄປ. ແຕ່ໃນກໍລະນີທີ່ເຮົາເປີດເທບ ເປີດວິດີໂອໄວ້ ແລ້ວກໍຟັງໄປດ້ວຍນີ້, ເດີນທຳງານໄປດ້ວຍ, ຫາກມັນສາມາດທີ່ຈະສົ່ງກະແສຈິດໄປຟັງທຳໄດ້ຈິງ ກໍໄມ່ມີໂທດອະໄລນະ, ໄມ່ມີໂທດອະໄລ. ຖ້າຈະໃຫ້ດີຈິງໆ ກໍຄວນນັ່ງຟັງດ້ວຍຄວາມເຄົາລົບນັ້ນແຫຼະເນາະ. ແມ້ຈະເປີດວິທະຍຸ ເປີດ MP3 ອະໄລຟັງ ກໍຄວນທີ່ຈະຟັງດ້ວຍຄວາມເຄົາລົບ ຖ້າເປັນໄປໄດ້. ແຕ່ຖ້າຫາກເຮົາມີກິດຕ້ອງທຳດ້ວຍ ທັງຢາກຟັງທຳໄປດ້ວຍ ກໍສາມາດທຳໄດ້ເໝືອນກັນນະ, ແຕ່ວ່າຈະຟັງຮູ້ເລື່ອງຫຼືເປົ່າ ນັ້ນອີກເລື່ອງໜຶ່ງເນາະ. ມາຕໍ່ຄຳຖາມຂອງໂຍມເນາະ. ຂໍອະໄພດ້ວຍນະໂຍມນະ, ເນື່ອງຈາກຄຳຖາມມັນເລື່ອນໄປ ອາດຕະມາອາດຈະໄມ່ເຫັນຄຳຖາມນະ, ອັນນີ້ກໍຕ້ອງຂໍອະໄພດ້ວຍ. ໂຍມນິດສອນ ນ້ອມກາບນະມັດສະການພະອາຈານ. ຂ້ານ້ອຍຂໍຮຽນຖາມແດ່ວ່າ ພໍ່ແມ່ເສຍຊີວິດແລ້ວ, ແຕ່ຂ້ານ້ອຍໄດ້ເອົາແຂ້ວທີ່ຈູດແລ້ວຂອງເພິ່ນມາບູຊາໄວ້ເທິງຫົວບ່ອນນອນ ບໍ່ເປັນຫຍັງບໍ່ພະອາຈານ? ບໍ່ເປັນຫຍັງແມ່. ເຮົາເຄົາລົບພໍ່ເຄົາລົບແມ່ກະດີແລ້ວ, ເອົາໄວ້ເປັນເຄື່ອງລະລຶກກະດີ. ເຫັນແຂ້ວຂອງພໍ່ຂອງແມ່ແລ້ວກະໄດ້ລະລຶກເຖິງວ່າພໍ່ແມ່ມີບຸນຄຸນແບບນີ້ແບບນັ້ນເນາະ. ລະລຶກເຖິງບຸນເຖິງຄຸນຂອງເພິ່ນ. ເວລາເໝາະເວລາສົມກະ ອ້າວ ໄປເຮັດບຸນຖວາຍທານອຸທິດໃຫ້ເພິ່ນ, ໄຫວ້ພະສູດມົນກໍຕາມແຫຼະ, ນັ່ງສະມາທິຕອນໃດກໍຕາມ ກະ ອ້າວ ມາເຫັນແຂ້ວເພິ່ນກະອຸທິດບຸນໃຫ້ພໍ່ໃຫ້ແມ່ເດີ ຈັ່ງຊີ້ ກະບໍ່ໄດ້ເສຍຫາຍອີ່ຫຍັງເດີ, ບໍ່ໄດ້ເສຍຫາຍອີ່ຫຍັງ. ແຕ່ວ່າບາງຄົນເຂົາອາດຈະຖື, ສຳລັບບາງຄົນທີ່ມັກຖືຫັ້ນນະ, ວ່າມັນບໍ່ດີເດ້, ມັນເປັນເຫດບໍ່ດີແນວນີ້ແນວນັ້ນເດ້. ອາດຈະເວົ້າໄປນັ້ນໄປເນາະ. ຈະເລີນພອນແມ່ແດງ, ແມ່ແດງຍາຕິທຳຫີນບູນ. ໂດຍນ້ອມກາບນະມັດສະການພະອາຈານ. ຮັບຕິດຕັ້ງລະບົບໄຟຟ້າ ແລະ ແອບ້ານຄົບວົງຈອນ. ກາບນະມັດສະການພະອາຈານ. ຟັງດົນລະຫາແຕ່ເຂົ້າໃຈຄຳສອນ. ຈະເລີນພອນ. ດີແລ້ວ ສາທຸ. ຈັນສະໝອນ ຂໍກາບນະມັດສະການພະອາຈານ. ອ່ານວ່າຫຍັງດີນີ້ ໂຫຍ ຊິວ່າ ແກ້ວຮຸ່ງເຮືອງ ເພິ່ນຈະຂຽນວ່າໂຫຍ ຫຼື ໃຫຍ່ ໂຫຍເນາະ. ໂດຍພະອາຈານ ຂ້ານ້ອຍຂໍພອນແດ່ ພະອາຈານ ຂໍໃຫ້ວຽກງານຂ້ານ້ອຍກ້າວໄປເຖິງສູງສຸດແດ່ອາຈານ. ຂໍພອນ. ເອົາ ອາດຕະມາແບ່ງບຸນໃຫ້ເດີ ແບ່ງບຸນໃຫ້ ມີບຸນກຸສົນອັນໃດກໍຂໍແບ່ງບຸນໃຫ້ພໍ່ອອກ ຮ່ວມອະນຸໂມທະນາບຸນນຳອາດຕະມາເດີ. ແມ່ອອກທຽບ ໂດຍ ນ້ອມກ້າວນະມັດສະການພະອາຈານ. ບຸນລອນ ສຸລັດ ນ້ອມກາບນະມັດສະການພະອາຈານ, ຂ້ານ້ອຍຂໍຖາມ, ເຮົາໄຫວ້ພະສວດມົນພາວະນາແລ້ວ, ເຮົາມາບອກຄົນໃນຄອບຄົວວ່າແບ່ງບຸນໃຫ້ເດີ້, ເຂົາຈະໄດ້ບຸນນຳເຮົາບໍ່? ຂໍຄວາມແຈ້ງແຈງໃຫ້ຂ້ານ້ອຍດ້ວຍ, ສາທຸ ສາທຸ. ຂໍຄວາມແຈ່ມແຈ້ງເບື້ອງສູງນີ້ເນາະ. ແມ່ອອກ ຫຼື ພໍ່ອອກ? ໜ້າຈະເປັນແມ່ອອກເນາະ, ແມ່ອອກບຸນລອນເນາະ. ໃຫ້ເຮົາເຂົ້າໃຈແບບນີ້ວ່າ ການທີ່ເຮົາເຮັດບຸນຢ່າງໃດຢ່າງໜຶ່ງກໍຕາມ, ໄຫວ້ພະ ສວດມົນ ໃຫ້ທານ ຮັກສາສິນກໍຕາມ, ເຮົາໄດ້ບຸນໃນຂໍ້ນັ້ນໆແລ້ວ. ຫຼັງຈາກນັ້ນເຮົາມາແບ່ງບຸນໃຫ້ຄົນໃນຄອບຄົວ, ບອກໃຫ້ເຂົາຮູ້ວ່າ ຂ້ອຍແບ່ງບຸນໃຫ້ເຈົ້າເດີ້, ຂ້ອຍໄດ້ໃຫ້ທານມາ, ຂ້ອຍໄດ້ຮັກສາສິນມາ, ໄດ້ຟັງທຳມາບໍ, ຂ້ອຍໄດ້ໄຫວ້ພະສວດມົນມາ, ແບ່ງບຸນໃຫ້ເຈົ້າເດີ້. ເຮົາໄດ້ບຸນອີກຂໍ້ໜຶ່ງເປັນສອງເທົ່າ, ເຮົາໄດ້ສອງຕໍ່ແລ້ວ. ແຕ່ເຂົາຈະໄດ້ບຸນນຳເຮົາຫຼືບໍ່ ຢູ່ທີ່ເຂົາຊື່ນຊົມຍິນດີນຳເຮົາບໍ່. ຫາກວ່າເຂົາຊື່ນຊົມຍິນດີອະນຸໂມທະນານຳເຮົາ, ເຂົາກໍໄດ້ບຸນ. ຫາກເຂົາບໍ່ຊື່ນຊົມບໍ່ຍິນດີນຳເຮົາ, ເຂົາກໍບໍ່ໄດ້ບຸນ. ເຮົາບອກເຂົາເປັນ 10 ຮອບ 20 ຮອບ, ເຂົາກໍບໍ່ໄດ້ບຸນ ຫາກເຂົາບໍ່ຊື່ນຊົມຍິນດີນຳເຮົາເນາະ. ກໍສະຫຼຸບວ່າ ເຮົາແບ່ງບຸນໃຫ້ເຂົາ, ເຮົາໄດ້ບຸນເອງກ່ອນ. ແຕ່ຖ້າເຂົາຮ່ວມອະນຸໂມທະນາສາທຸນຳເຮົາ, ເຂົາກະຈະໄດ້ບຸນນຳເຮົາ. ຕອບແບບນີ້ເນາະ. ໂຍມແມ່ອອກບົວວັນ ສາທຸຂ້ານ້ອຍ. ຂອບໃຈພະອາຈານເປັນຢ່າງຍິ່ງ. ຈະເລີນພອນ ສາທຸ. ອາດຈະຕອບສັ້ນເນາະ ແຕ່ກະຄົງຫວັງວ່າຄົງຈະພໍເຂົ້າໃຈ. ອຸ່ນເຮືອນ ໂມມະເກືອ ກາບນະມັດສະການເຈົ້າຂ້າພະອາຈານແຊມ, ສຽງປ່ຽນໄປ ໄມ່ສະບາຍເບາະເຈົ້າຂ້າ? ໂຍມຕິດຕາມມາຕະຫຼອດເຈົ້າຂ້າ ຈາກອຳເພີສີບຸນເຮືອງ ຈັງຫວັດໜອງບົວລຳພູ ປະເທດໄທເຈົ້າຂ້າ. ສາທຸ ສາທຸ. ອໍ ອຳເພີສີບຸນເຮືອງ ທາງໄປຊຸມແພເນາະ. ອາດຕະມາຕິດໂຄວິດໂຍມ, ຕິດໂຄວິດນະ, ເປັນໂຄວິດແລ້ວກໍເປັນໄຂ້ຊ່ວງໜຶ່ງ, ແຕ່ໄຂ້ກໍຫາຍບ້າງມາບ້າງ, ແຕ່ກໍຍັງເປັນຫວັດເຈັບຄໍ ແລ້ວກໍໄອນະ, ຕອນນີ້ກໍຍັງໄມ່ຫາຍດີ. ກໍເປັນມາປະມານອາທິດກວ່າໆແລ້ວ. ກ້ອນທອງ ໄຊຍະກຸນ ນ້ອມກາບ ຂໍເມດຕາພະອາຈານຊ່ວຍຊີ້ແນະດ້ວຍເຈົ້າຂ້າ, ການຈະເລີນເມດຕາລະຫວ່າງວັນແບບໄຫນເຖິງຈະເໝາະສຳລັບຄົນທີ່ທຳງານຄະ? ກາບຂອບພະຄຸນເຈົ້າຂ້າ. ຄວາມຈິງແລ້ວເມດຕານີ້ສາມາດຈະເລີນໄດ້ທຸກທີ່ເລີຍນະໂຍມນະ. ເຮົາທຳງານຢູ່ທີ່ບ້ານກໍຕາມ, ທີ່ອອບຟິດ ຫຼື ທີ່ສະຖານທີ່ຕ່າງໆກໍຕາມ, ທຳອະໄລຢູ່ນີ້ສາມາດທີ່ຈະເລີນເມດຕາໄດ້ທັງໝົດ. ຄົນຮ່ວມງານຄົນໃດຄົນໜຶ່ງກໍຕາມ, ຍາດຂອງເຮົາກໍຕາມ, ມິດສະຫາຍລູກເຕົ້າກໍຕາມ, ນຶກເຖິງເຂົາຕອນໄຫນ, ພົບເຈີເຂົາຕອນໄຫນ, ໃຫ້ນຶກໃນໃຈວ່າ ຂໍໃຫ້ເທີຈົ່ງມີຄວາມສຸກເຖີດ, ຂໍໃຫ້ເທີຈົ່ງມີຄວາມສຸກ. ໃຫ້ທຳໃຈຂອງເຮົານີ້ນ້ອມໄປ ໃຫ້ຄວາມປາດຖະໜາດີນີ້ເກີດຂຶ້ນແກ່ເຂົາຈິງໆ ໂດຍໄມ່ຫວັງຜົນອະໄລຈາກເຂົານະ. ເຫັນຄົນຮ່ວມງານຄົນໃດຄົນໜຶ່ງມາກໍ ຂໍໃຫ້ເທີຈົ່ງມີຄວາມສຸກເຖີດ, ຢ່າມີທຸກເລີຍ. ເຫັນເພື່ອນຮ່ວມງານກໍຂໍໃຫ້ມີຄວາມສຸກເຖີດ, ຢ່າມີທຸກເລີຍ. ນຶກເຖິງ, ເຖິງຈະໄມ່ເຫັນກໍຕາມ, ນຶກເຖິງໄດ້, ນຶກເຖິງເຈົ້ານາຍ, ນຶກເຖິງເພື່ອນມິດ, ນຶກເຖິງຄົນຮ່ວມງານຄົນໃດຄົນໜຶ່ງ, ໃຫ້ແຜ່ເມດຕາໃຫ້. ນຶກເຖິງເທວະດາທີ່ສິງສະຖິດຢູ່ໃນສະຖານທີ່ນັ້ນໆ ກໍໃຫ້ປາດຖະໜາດີ, ຂໍໃຫ້ພວກທ່ານຈົ່ງມີຄວາມສຸກເຖີດ, ຂໍໃຫ້ພວກທ່ານຈົ່ງມີຄວາມສຸກເຖີດ. ເຮົາສາມາດໃຊ້ໄດ້, ທຳໄດ້ຕະຫຼອດເວລາເລີຍນະໂຍມນະ. ສະນັ້ນໃນທີ່ທຳງານທີ່ໄຫນກໍຕາມ ເນີ້ຍ ເຮົາສາມາດທຳໄດ້ຕະຫຼອດເລີຍ. ຂັບລົດຢູ່ກໍຕາມ, ທຳອະໄລຢູ່ກໍຕາມ, ເຫັນລົດເຂົ້າມາທາງໜ້າກໍແຜ່ເມດຕາໃຫ້, ເຫັນເຂົາຂັບລົດຜ່ານໄປ ສຽວໜ້າສຽວຫຼັງກໍແຜ່ເມດຕາໃຫ້. ສາມາດທຳໄດ້ທັງໝົດ. ບຸນກຸສົນກໍເກີດຂຶ້ນຕະຫຼອດອີກ ແລະ ບຸນກຸສົນນີ້ແຫຼະຈະເປັນປັດໄຈໃຫ້ເຮົາມີຄວາມສຸກໃນປັດຈຸບັນດ້ວຍ, ເປັນປັດໄຈໃຫ້ເປັນທີ່ຮັກຂອງມະຫາຊົນດ້ວຍ. ເມື່ອຄົນທັງຫຼາຍມາຮັກມາຊອບພໍໃຈເຮົາ, ເຂົາຄິດດີກັບເຮົາ, ເຂົາກໍຈະນຳແຕ່ສິ່ງທີ່ດີໆເຂົ້າມາໃຫ້ນະ. ອັນນີ້ກໍເປັນສິ່ງທີ່ຄວນທຳເນາະໂຍມເນາະ. ພິເຊດ ກາບນະມັດສະການຄັບພະອາຈານ, ຂໍຄວາມອະນຸເຄາະຄັບ. ໂຍມເຄີຍໄດ້ຍິນຄຳວ່າ ວາສະໜາພາຄິຍະ ເປັນທຳໝວດໃດ? ແລະ ເໝາະສຳລັບການນຳມາໃຊ້ຢ່າງໃດ? ເໝາະສຳລັບເຍົາວະຊົນລຸ້ນໃໝ່ຢ່າງໃດຄັບ ໃນການດຳເນີນຊີວິດ? ອັນນີ້ຕ້ອງໄປດູຂໍ້ມູນເພີ່ມກ່ອນນະ ອັນນີ້ຍັງຕອບໄມ່ໄດ້ເນາະ. ທ່ານມຸ່ງໝາຍເອົາອະໄລຈິງໃນຄຳນີ້ນະ? ດຽວອາດຕະມາຈະຫາມາໃຫ້ທີຫຼັງເນາະ. ປະລະນອມ ນັນທາ ນ້ອມກາບນະມັດສະການເຈົ້າຄ່ະ ໂຍມແມ່ຟັງຕິດຕາມຢູ່ທີ່ຈັງຫວັດຊຽງໃໝ່ເດີເຈົ້າຄ່ະ. ຈະເລີນພອນ ສາທຸ ອະນຸໂມທະນາບຸນດ້ວຍ. ເລີ່ມເຈັບຄໍແລ້ວໂຍມນະ. ປະນອມ ນັນທາ ນ້ອມກາບໂຍມ ຂໍຖາມໜ່ອຍວ່າເວລາໄປທຳບຸນ ໄມ່ໄດ້ຢາດນ້ຳ ຜູ້ລ່ວງລັບຈະໄດ້ຮັບບຸນໄໝນໍເຈົ້າຄ່ະ? ຊອບທ່ານບັນຍາຍທຳໄດ້ດີມາກເຈົ້າຄ່ະ. ການອຸທິດສ່ວນກຸສົນນີ້ນະ ໄມ່ຈຳເປັນຕ້ອງມີນ້ຳກໍໄດ້ນະ. ຄົນທີ່ລ່ວງລັບໄປຈະໄດ້ສ່ວນບຸນຫຼືໄມ່ນັ້ນ ມີຢູ່ສາມຖານະນະໂຍມ. ໜຶ່ງ ມີການທຳບຸນໃຫ້ທານ, ສອງ ມີການອຸທິດໃຫ້, ສາມ ມີການອະນຸໂມທະນາຂອງຜູ້ຕາຍໄປນັ້ນ. ເມື່ອເຮົາທຳບຸນມາແລ້ວ ເຮົາກໍອຸທິດສ່ວນກຸສົນໃຫ້. ຄຳວ່າອຸທິດກໍຄື ເປັ່ງວາຈາອອກມາວ່າ ຂໍອຸທິດສ່ວນກຸສົນນີ້ໃຫ້ກັບຄົນນີ້ ໃຫ້ກັບຄົນນັ້ນ ຫຼືວ່າໃຫ້ກັບເທວະດາ ໃຫ້ກັບບັນພະຊົນທັງຫຼາຍ. ເຮົາເປັ່ງວາຈາອອກໄປ ຫາກເຂົາຮັບຮູ້ ແລະ ເຂົາອະນຸໂມທະນາບຸນກັບເຮົາດ້ວຍ ນັ້ນແຫຼະ ເຂົາຈະໄດ້ບຸນກັບເຮົາດ້ວຍ ໄດ້ອານິສົງກັບເຮົາດ້ວຍ. ສະນັ້ນ ຈະມີນ້ຳຢາດ ຫຼື ໄມ່ມີນ້ຳຢາດ ຍັງໄມ່ເປັນສາລະອະໄລ. ບາງຄົນນີ້ເຂົາອາດຈະຢາດນ້ຳລົງໄປແລ້ວ ເຂົານຶກເຖິງຜູ້ຕາຍໄດ້ດີ ເຂົາກໍເອົານ້ຳມາຢາດ. ບາງຄົນໄມ່ຈຳເປັນຕ້ອງມີນ້ຳມາຢາດ ນຶກເຖິງຄົນນີ້ໄດ້ ນຶກເຖິງຄົນນັ້ນໄດ້ ນຶກເຖິງຜູ້ວາຍຊົນໄປໄດ້ ເຂົາກໍແຄ່ນຶກເຖິງແລ້ວກໍເປັ່ງວາຈາອຸທິດອອກໄປ ກໍສຳເລັດປະໂຫຍດແລ້ວນະ. ນ້ຳຈຳເປັນສຳລັບບາງບຸກຄົນ ແລະ ໄມ່ຈຳເປັນສຳລັບບາງບຸກຄົນ. ການອຸທິດສ່ວນກຸສົນໄມ່ໄດ້ກ່ຽວກັບນ້ຳ. ອັນນີ້ທຳຄວາມເຂົ້າໃຈຮ່ວມກັນແບບນີ້ເນາະ. ພໍ່ໄກສອນ ສາທຸ ສາທຸ ສາທຸພະອາຈານ. ຖ້າເພິ່ນເທດລະບໍ່ໄດ້ກ່າວອະນຸໂມທະນາຄາຖາກ່ອນ ແຕ່ກ່າວໄປເລີຍນີ້ກໍແມ່ນການຫຍັງ? ການທຳບໍ່ຂະນ້ອຍ? ບັນຍາຍທຳບໍ່ເນາະ? ເບິ່ງຊົງ ເພິ່ນອາດຈະຂຽນຕົກ. ກະຄວາມຈິງແລ້ວນີ້ ການເທດ ການສະແດງທຳແຕ່ລະຄົນບໍ່ຄືກັນ. ຜູ້ໃດສັນທັດໃນການກ່າວແບບໃດກະສາມາດກ່າວໄດ້ເລີຍ. ບາງອົງກະຕ້ອງຂຶ້ນນະໂມ, ບາງຄົນຕ້ອງນອບນ້ອມພະພຸດ ພະທຳ ພະສົງ, ບາງຄົນຕ້ອງກ່າວຄາຖາສັນລະເສີນ ອີ່ຫຍັງກໍຕາມແຕ່. ແຕ່ເນື້ອຫາສາລະຂອງການທີ່ຈະສະແດງທຳມະ ກໍຄືເວົ້າສິ່ງທີ່ເປັນປະໂຫຍດໃຫ້ເຂົາຟັງເນາະ. ຈະຂຶ້ນຕົ້ນດ້ວຍອັນໃດ ຫຼື ບໍ່ຂຶ້ນຕົ້ນດ້ວຍອັນໃດກໍຕາມ, ການເວົ້າສິ່ງທີ່ເປັນປະໂຫຍດປະກອບດ້ວຍອັດດ້ວຍທຳໃຫ້ເຂົາຟັງນັ້ນແຫຼະ ເອີ້ນວ່າການກ່າວທຳເນາະ. ອັນນີ້ຕອບໄປແບບນີ້ເນາະ. ໂອ້ ປຸຍ ທຳມະວົງ ຂໍໃຫ້ເຊົາປ່ວຍໄວໆເດີຂ້ານ້ອຍ, ພັກຜ່ອນຫຼາຍໆ. ຈະເລີນພອນ ສາທຸ. ຄັບ ນິມົນຄູບາອາຈານພັກຜ່ອນ. ສາທຸ ສາທຸ. ກໍຄົງຈະພໍສົມຄວນແກ່ເວລາແລ້ວລະເນາະ. ໃຊ້ເວລາມາປະມານຊົ່ວໂມງກວ່າໆ. ມີຄົນເພິ່ນຖາມມາ ວິໄລພອນ ວິເສດສະມິດ ກາບນະມັດສະການພະອາຈານ. ພະອາຈານມີນາມວ່າອະໄລ? ຢູ່ຈັງຫວັດໄຫນເຈົ້າຄະ? ໂຍມຢູ່ຈັງຫວັດນະຄອນປະຖົມເຈົ້າຄ່ະ. ຟັງຄັ້ງແລກເຈົ້າຄ່ະ. ອາດຕະມາເດີ ອາດຕະມາມີນາມວ່າເຕຊະວະລະ ເຂົາຮຽກກັນວ່າອາຈານແຊມນະ ຢູ່ທີ່ນະຄອນຫຼວງວຽງຈັນ. ໄມ່ໃຊ່ຄົນໄທນະ ເປັນຄົນລາວ ເປັນຄົນລາວ. ກໍວັນນີ້ຄົງຈະພໍສົມຄວນແກ່ເວລາກ່ອນເນາະ. ວັນຕໍ່ໆໄປຫາກມີໂອກາດ ຫາກມີເວລາກໍຈະມາຮ່ວມພູດຄຸຍກັນໃໝ່. ຄຳຖາມໃດທີ່ອາດຕະມາພາບຍັງບໍ່ໄດ້ຕອບໄປ ກໍຂໍຍົກຍອດໄປເປັນມື້ໃໝ່. ຄຳຖາມໃດທີ່ຍັງບໍ່ມີຂໍ້ມູນ ກໍຈະໄປຫາຂໍ້ມູນມາໃຫ້ກ່ອນເນາະ. ສ່ວນຄຳຖາມໃດທີ່ຕອບໄປແລ້ວຍັງບໍ່ຊັດເຈນ ກໍສາມາດຖາມເຂົ້າມາໃໝ່ໄດ້. ຫາກອາດຕະມາພາບໃຊ້ຄຳເວົ້າຄຳຈາໃດ ທີ່ກະທົບກະທັ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດມາ ນະໂອກາດນີ້ນຳ. ບຸນກຸສົນໃດທີ່ຍາດໂຍມ ຄູບາອາຈານ ທຸກຄົນທຸກທ່ານທີ່ມາຮ່ວມຮັບຟັງໄດ້ເຮັດແລ້ວ ອາດຕະມາພາບກໍຂໍອະນຸໂມທະນາສາທຸໃນບຸນກຸສົນທັງຫຼາຍເຫຼົ່ານັ້ນນຳ. ອາດຕະມາພາບໄດ້ເຮັດບຸນກຸສົນອັນໃດອັນໜຶ່ງ ຈະເລັກນ້ອຍກໍຕາມ ຫຼາຍກໍຕາມ ກໍຂໍແບ່ງບຸນກຸສົນທັງໝົດໃຫ້ກັບທຸກຄົນທຸກທ່ານ ຈົ່ງມີສ່ວນຮ່ວມໃນບຸນທີ່ອາດຕະມາພາບໄດ້ເຮັດແລ້ວ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນເຫຼົ່ານີ້. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ກຸສົນທັງໝົດຈົ່ງເປັນປັດໄຈໃຫ້ທ່ານທັງຫຼາຍໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ ຈົນໄດ້ບັນລຸເຖິງມັກຜົນນິບພານໃນອະນາຄົດຕະການອັນໃກ້ນີ້ ໂດຍທົ່ວກັນທຸກທ່ານທຸກຄົນເທີ້ນ. ເກີດມາເພື່ອໃຊ້ຊີວິດຄຸ້ມຄ່າ ເກີດມາທຳໄມ ເກີດມາເພື່ອສ້າງເມດຕາໄມຕີ ເກີດມາທຳໄມ ເກີດມາແລ້ວທັງທີ ເກີດມາເພື່ອທຳຄວາມດີ ກໍເກີດປະໂຫຍດລ້ຳຄຸນຄ່າ ອະທິຖານຈິດຂໍໃຫ້ຄິດພູດທຳດີໝັ້ນ ອະທິຖານຈິດຂໍໃຫ້ຊີວັນຫ່າງໄກຊົ່ວຊ້າ ອະທິຖານຈິດໃຫ້ມີກັນລະຍານະມິດຄູ່ຊີວາ ອະທິຖານຈິດອີກ